ຄຸນນະວາ ຈາຕະໂນ ຄຸນັງ ຜູ້ມີຄວາມດີ ຈົ່ງຮັກສາຄວາມດີຂອງຕົນໄວ້. ບຸນໃດຂອງຂ້າພະເຈົ້າຜູ້ໄຫວ້ຢູ່ ຄຳວ່າໄຫວ້ ຫຼື ນອບນ້ອມດ້ວຍກາຍ ວາຈາ ໃຈ ເຊິ່ງພະລັດຕະນະໄຕ ພະພຸດທະລັດຕະນະ ພະທຳມະລັດຕະນະ ພະສັງຄະລັດຕະນະ ພະລັດຕະນະໄຕນັ້ນເປັນສິ່ງທີ່ຄວນບູຊາສັກກາລະເຄົາລົບນັບຖືຢ່າງດຽວເທົ່ານັ້ນ. ບຸນທີ່ເກີດໂດຍການກະທຳເຫຼົ່ານີ້ ຂໍອານຸພາບແຫ່ງບຸນນີ້ ຂໍໃຫ້ອຸປັດທະວະອັນຕະລາຍທັງຫຼາຍຈົ່ງຫາຍໄປນະ. ເພາະສະນັ້ນໃຄກໍຕາມທີ່ຮຽກວ່າອ້າງເອົາຄຸນຂອງພະລັດຕະນະໄຕ ແລ້ວກໍຍັງມີໄພທົ່ວໜ້າ ກໍສະແດງວ່າກຳນີ້ໜັກໜາສາຫັດມາກສຳລັບຄົນນັ້ນນະ. ກໍເໝືອນຢ່າງວ່າ ມີເລື່ອງເດືອດຮ້ອນແລ້ວ ເຂົ້າໄປເພິ່ງໃບບຸນພະລາຊາ ແລ້ວກໍຍັງເດືອດຮ້ອນອີກ ສະແດງວ່າແໝ ຄົນນັ້ນນີ້ນະສາຫັດມາກໆ ຈິງໆ. ຍາດຕິທຳກະຫຍັບເຂົ້າມາໃກ້ໆ ກັນເດີ ຈັ່ງຊິເຫັນໜ້າຄ່າຕາກັນເດ້. ກະຟັງທຳ ສົນທະນາທຳຕາມການສົມຄວນເນາະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພະມຸນີນາດເຈົ້າພະອົງໃດ ຜູ້ຊົງກະທຳກຳອັນກະທຳໄດ້ຍາກຢ່າງຍິ່ງ, ພະອົງຊົງສະຫຼະເວລາສັ່ງສົມອົບຮົມພະບາລະມີນັບໄດ້ຫຼາຍໂກຕິກັບ ເພື່ອປະໂຫຍດແກ່ຊາວໂລກ. ຂ້າພະເຈົ້າຂໍນ້ອມໄຫວ້ພະມຸນີນາດເຈົ້າພະອົງນັ້ນດ້ວຍສຽງເກົ້າ. ຂໍນ້ອມໄຫວ້ພະທຳອັນເປັນທຳທີ່ພະມຸນີນາດເຈົ້າພະອົງນັ້ນບູຊາແລ້ວ, ເປັນທຳທີ່ນຳສັດຜູ້ເຖິງພ້ອມດ້ວຍວິຊາ ແລະ ຈະລະນະອອກຈາກທຸກ. ຂໍນອບນ້ອມແດ່ໝູ່ພະອະລິຍະສົງ ຜູ້ດຳລົງຢູ່ໃນມັກ ແລະ ຜົນ ຜູ້ເປັນນາບຸນອັນຍອດຢ້ຽມຂອງຊາວໂລກ. ຂໍໂອກາດຄູບາອາຈານ ພະສົງສາມະເນນທຸກຮູບທຸກອົງ ກ່າວປະກິນນະກະສາລະທຳໃນຊ່ວງຄ່ຳຄືນຂອງມື້ນີ້. ນະປະເລສັງ ວິໂລມານີ ນະປະເລສັງ ກະຕາກະຕັງ ອັດຕະໂນ ວະ ອະເວກເຂຍະ ກະຕານິ ອະກະຕານິຈາ. ພຸດທະພົດບົດນີ້ ພະສຳມາສຳພຸດທະເຈົ້າໄດ້ຕັດສະແດງໄວ້ໃນຄຳພີຂຸດທະກະນິກາຍ ທຳມະບົດ ນະປະເລສັງ ວິໂລມານິ ນະປະເລສັງ ກະຕາກະຕັງ ອັດຕະໂນ ວະ ອະເວກເຂຍະ ກະຕານິ ອະກະຕານິຈາ. ແຕ່ກ່ອນອື່ນໝົດ ກ່ອນທີ່ຈະໄດ້ຂະຫຍາຍຄວາມຂອງພຸດທະພົດ ກໍຂໍອະນຸໂມທະນາບຸນນຳຍາດໂຍມໝົດສູ່ຜູ້ສູ່ຄົນ ທີ່ເດີນທາງມາຈາກໃກ້ ແລະ ໄກ ບ້ານໃຕ້ເມືອງເໜືອ. ອາດຕະມາກໍບໍ່ໄດ້ຄິດວ່າຍາດໂຍມຊິມາຫຼາຍປານນີ້ເນາະ. ທາງປາກຫຼາຍກໍມີ. ເມື່ອກີ້ນີ້ແວບໆ ເຫັນພໍ່ອອກສະໜັ່ນພຸ້ນ ມາຈາກໄຊຍະບູລີກໍມາເນາະ. ຍາດໂຍມທາງບ້ານໜອງແກ່ນທ້າວກໍມາຮອດ. ທາງໃຕ້ກໍພຸ້ນ ຍາດໂຍມໜອງບົກ ຍາດໂຍມທ່າແຂກ ຫີນບູນກໍມາເນາະ ຫີນບູນກໍມາ. ເມື່ອກີ້ນີ້ກໍຍາດຕິທຳມາຈາກດົງເຫັນ ເຊໂນ ມາຈາກພຸ້ນ ສະຫວັນນະເຂດກໍມາ ກໍມາຈາກຫຼາຍບ່ອນຫຼາຍທີ່. ຈຳປາສັກກໍມາມື້ນີ້ນະ ແມ່ສຸກິຕາເນາະ. ບ່ອນອື່ນໆອີກທີ່ຍັງບໍ່ໄດ້ເວົ້າຮອດນະ. ບໍ່ແມ່ນມາຕັ້ງແຕ່ເຊກອງກໍມີບໍ່ຈັກເນາະ. ມາຈາກຫຼາຍບ່ອນຫຼາຍທີ່ ມາກໜ້າຫຼາຍຕາ. ພະບາດໂພນຊັນໃນເມືອງ ອັນນີ້ບໍ່ຕ້ອງເວົ້າຮອດແຫຼະ ໃກ້ໆເຮົາເນາະ. ເພິ່ນແມ່ຕູ້ຫວີກໍນັ່ງຍິ້ມເປີຍໆຢູ່ ຂ້ານ້ອຍກໍມາເດີ ເພິ່ນວ່າ. ມາເຮັດຫຍັງກັນນີ້ນະ ຮູ້ບໍ່? ພາກັນມາເຮັດຫຍັງ? ມາເອົາບຸນແມ່ນບໍ່? ກໍຕອບກັນແນ່ໆ ຄັນວ່າມາເອົາບຸນກັນ. ເປັນໂຕແນວໃດອັນບຸນນີ້ບັດນີ້? ຮະ ແມ່ໂນລາ ອຸດສ່າມາແຕ່ໜອງບົກພຸ້ນນະ ມາເອົາບຸນ ເປັນໂຕແນວໃດໂຕບຸນນີ້? ຕຸ້ຍໆ ບໍ? ຜອມໆ ບໍ? ຫຼືວ່າດຳໆ ຂາວໆ ຫຼືວ່າເປັນຈັ່ງໃດໂຕບຸນນີ້ເນາະ? ທຸກຄົນກໍຮູ້ກັນດີວ່າບຸນກໍຄືທຳມະຊາດຢ່າງໜຶ່ງທີ່ມັນເກີດຂຶ້ນໃນໃຈແລ້ວ ເຮັດໃຈຂອງຄົນໃຫ້ສະອາດບໍລິສຸດ. ສະແດງວ່າຄວາມສະອາດຂອງໃຈນັ້ນແຫຼະເອີ້ນວ່າບຸນ ແມ່ນບໍ່ແມ່ອອນສີ? ເອົາ ຢູ່ວັດນີ້ບໍ່ມັນຈັ່ງສະອາດ ຫຼືຢູ່ບ້ານກໍສະອາດ? ຢູ່ວັດກໍສະອາດ ຢູ່ບ້ານກໍສະອາດໄດ້ ແມ່ນບໍ່? ແຕ່ວ່າມາວັດມັນກໍດີກວ່າຢູ່ບ້ານໜ້ອຍໜຶ່ງ. ດີບ່ອນໃດລະ? ລູກຫຼານບໍ່ແອ່ວ ເຂົາບໍ່ມາກິນເຂົ້າແລງຢູ່ຕໍ່ໜ້າເນາະ ເຂົາບໍ່ຊວນກິນເຂົ້າແລງ. ມັນກໍເລີຍເປັນເຫດໃຫ້ກຸສົນຂອງພວກເຮົາຈະເລີນໄດ້ງ່າຍກ່ອນຊື່ໆ. ສະນັ້ນ ເມື່ອພວກເຮົາຕ້ອງການບຸນ, ເມື່ອກີ້ນີ້ຕອນທີ່ຄູບາເພິ່ນກຳລັງຈະນຳພາເຮົາໄຫວ້ພະ, ເພິ່ນກໍຖາມພວກເຮົາເດ້ເນາະ. ເພິ່ນຖາມວ່າຈັ່ງໃດແມ່ອອກຕາດຳ? ເພິ່ນບອກວ່າ ເຮົາມາເອົາຫຍັງ ເຮົາມາເຮັດຫຍັງ ເຮົາຢ່າລືມເດີ ຈຸດປະສົງຂອງເຮົາ. ຄັນເຮົາມາເອົາບຸນ ເຮົາກໍຢ່າສູ່ໄປສົນເລື່ອງອື່ນ ແມ່ນບໍ່? ເຮົາຢ່າໄປເພັງເລື່ອງອື່ນເດີ ເພິ່ນວ່າ. ບໍ່ແມ່ນມາເອົາບຸນແລ້ວເຮັດບຸນເຫ່ຍ ບໍ່ໄດ້ເດ້. ໂອ້ຍ ແມ່ອອກໝໍນັ້ນນະ ເຂົ້າຫ້ອງນ້ຳກໍເຂົ້າດົນໆນະ ກໍຊິວ່າໄປເພັງໂທດຜູ້ອື່ນບໍ່ໄດ້ເລີຍເນາະ. ບຸນຈະຫາຍແບບນັ້ນ ບຸນຈະຫາຍ. ພວກເຮົາກໍໃຫ້ພະຍາຍາມເບິ່ງຕົນເອງຫຼາຍໆ, ເບິ່ງຈິດເບິ່ງໃຈ. ມາປະຕິບັດທຳກໍຄືມາເບິ່ງຈິດເບິ່ງໃຈຕົວເອງແມ່ນບໍ່? ຈິດໃຈຂອງຂ້ອຍດີຫຼືບໍ່ດີເນາະ? ຄັນບໍ່ດີຄວນເຮັດແບບໃດ? ຄັນດີແລ້ວຄວນສົ່ງເສີມ ຄວນຈະເລີນມັນແບບໃດ? ນີ້ເອີ້ນວ່າການມາປະຕິບັດທຳ. ຫຼາຍໆຄົນນະບອກ ໂອ້ຍ ຂ້ານ້ອຍເຂົ້າວັດຕັ້ງແຕ່ນ້ອຍພຸ້ນນະ ຈົນຫົວຫງອກເລີຍນີ້ນະ ຮູ້ໝົດ ເພິ່ນວ່າເນາະ ແມ່ລຳ. ບາງຄົນກໍບອກຊີ້ເດ້ ຮູ້ໝົດວ່າຊັ້ນ. ຈອບຄຽດໃຫ້ແຕ່ຍາຄູ ມັນຮູ້ແນວໃດວະ ອັນນີ້ນະ? ຮູ້ແນວໃດ ແມ່ອອນສີ ຮູ້ແບບນີ້? ສະແດງຮູ້ແລ້ວແຕ່ບໍ່ໝົດເນາະ. ບໍ່ຮູ້ວ່າ ຄວາມໂກດ ຄວາມຄຽດເຄືອງ ຄວາມນ້ອຍໃຈ ບໍ່ແມ່ນບຸນເດ້ ມັນເກີດຂຶ້ນໃນໃຈ. ອາຈານເລີຍເອົາຄາຖາທີ່ພະພຸດທະເຈົ້າສະແດງໄວ້ມາກ່າວເມື່ອກີ້ນີ້ວ່າ ນະປະເຣສັງວິໂລມານິ ນະປະເຣສັງກະຕາກະຕັງ ອັດຕະໂນວະອະເວກເຂຍະ ກະຕານິອະກະຕານິຈະ. ບຸກຄົນບໍ່ຄວນເອົາຄຳເວົ້າທີ່ສະແຫຼງຂົນ, ຄຳເວົ້າທີ່ຫຍາບຄາຍ, ຄຳເວົ້າທີ່ດ່າທໍຂອງຄົນອື່ນ ມາເກັບໄວ້ໃນໃຈ. ບໍ່ຄວນເພັ່ງເບິ່ງໂທດນ້ອຍຫຼືໂທດໃຫຍ່, ສິ່ງທີ່ເຮັດຫຼືຍັງບໍ່ໄດ້ເຮັດຂອງຄົນອື່ນ. ຄວນມາພິຈາລະນາເບິ່ງຕົນເອງເທົ່ານັ້ນວ່າ ໂຕໃດຕົວເອງເຮັດແລ້ວ ແລະ ຍັງບໍ່ໄດ້ເຮັດ. ພະພຸດທະເຈົ້າບອກແບບນີ້ເດ້. ເຈົ້າຢ່າໄປເອົາຄຳເວົ້າທີ່ເຂົາເວົ້າມາແລ້ວມັນຖາກຖາງຈິດໃຈເຈົ້າມາເກັບໃນໃຈເຈົ້າແມ້, ມັນບໍ່ດີ. ຄັນເຈົ້າເອົາຄຳເວົ້ານັ້ນມາຖາກຖາງໃຈເຈົ້ານີ້ນະ, ເຂົາຮ້າຍເຈົ້າ, ເຂົາດ່າທໍເຈົ້າ, ເຂົາເວົ້າໃຫ້ເຈົ້າເປັນ 10 ປີກ່ອນພຸ້ນ, ແຕ່ມັນກໍຍັງຈະເຈັບອົກເຈັບໃຈຢູ່ເດ້, ໃຈມັນກໍຈະບໍ່ດີຄືເກົ່າຢູ່. ພະພຸດທະເຈົ້າບອກຈັ່ງຊີ້. ຄັນຊັ້ນຄຳເວົ້າທີ່ບໍ່ດີທັງຫຼາຍຢ່າເອົາມາໃສ່ໃຈ. ນະປະເຣສັງວິໂລມານິ ນະປະເຣສັງກະຕາກະຕັງ ແລະ ຢ່າໄປເບິ່ງເທາະວ່າຜູ້ນີ້ເຮັດອັນນັ້ນ ຫຼື ບໍ່ໄດ້ເຮັດອັນນີ້ນະ. ຄືຂະໜາດໃດພວກເຮົາຢູ່ນຳກັນເນາະ, ແມ່ຕູ້ແກ່ນກໍບໍ່ກວດຖ້ອຍຈັກໜ້ອຍ, ເບິ່ງແດ່ແມ່ ໝູ່ກວດຢູ່ຫັ້ນນະ. ເລີ່ມໄປເບິ່ງໝູ່ແລ້ວນີ້. ແມ່ຂາວນັ້ນກໍບໍ່ໄປແຕ່ງກິນຊ່ອຍ, ກໍເບິ່ງແດ່ແມ່ ໝູ່ເຮັດຫັ້ນນະ. ໄປເບິ່ງແຕ່ເລື່ອງທີ່ໝູ່ເຮັດ ແລະ ໝູ່ບໍ່ເຮັດ, ໃຈເປັນໃດ? ໃຈດີຫຼືບໍ່ດີ? ຮະ? ໃຈບໍ່ດີແມ່ນບໍ່? ເປັນບຸນບໍ່? ບໍ່ເປັນບຸນເລີຍ. ຢ່າໄປເບິ່ງເທາະແບບນັ້ນນະ. ບາງຄົນບໍ່ແມ່ນ, ບໍ່ມີສັດທາຈັກໜ້ອຍ ນາງອັນນັ້ນນະ, ບໍ່ມີສິນຈັກໜ້ອຍ ທ້າວອັນນີ້ນະ. ບໍ່ມີສຸດຕະນະຜູ້ນັ້ນນະ. ເບິ່ງແມ້ ໃຫ້ທານໜ້ອຍໜຶ່ງກໍບໍ່ເຮັດ ເພິ່ນໄປຈົ່ມເຂົານະ. ຮັກສາສິນກໍບໍ່ກະທຳ ປະຕິບັດທຳກໍບໍ່ໄປ ອຸປະຖາກພະເຈົ້າພະສົງກໍບໍ່ເຮັດອີ່ຫຍັງເລີຍ. ເບິ່ງແມ້ ລວຍລະລະ ວ່າໄດ໋ ເພິ່ນມັກເວົ້າໃຫ້ເຂົານີ້ນະ. ແມ່ນບໍ່ແມ່ອອກບາ? ອັນນີ້ເຮົາໄປເບິ່ງນະ ເຮົາໄປເບິ່ງສິ່ງທີ່ເຂົາເຮັດແລ້ວບໍ່ໄດ້ເຮັດ ໃຈຜູ້ໃດເສຍຫາຍກ່ອນເບື້ອງຕົ້ນ? ໃຈຕົວເອງເສຍຫາຍ. ຄວນບໍ່ນີ້? ຄວນບໍ່ປ່ອຍໃຫ້ໃຈເປັນບາບນີ້? ນີ້ມັນບໍ່ຄວນນີ້ນະ. ພະອົງກໍເລີຍບອກວ່າ ອັດຕະໂນວະ ອະເວກເຂຍະ ກະຕານິ ອະກະຕານິຈະ ຄວນມາເພັ່ງເບິ່ງສິ່ງທີ່ຕົວເອງເຮັດ ຫຼື ບໍ່ໄດ້ເຮັດເທົ່ານັ້ນ. ຕົວເອງນີ້ເຮັດອີ່ຫຍັງແດ່ແລ້ວ? ສັດທາຂອງເຈົ້າບໍລິບູນແລ້ວບໍ່? ບັນລຸແລ້ວບໍ່ໂສດາບັນນັ້ນນະ? ສັດທາຍັງລົງໝັ້ນຫຼືຍັງ? ບໍ່ແມ່ນຈະໄປເບິ່ງແຕ່ຄົນອື່ນວ່າເຂົາຍັງບໍ່ມີສັດທາຢູ່ເດ້. ສັດທາເຈົ້າຍັງລົງໝັ້ນຫຼືຍັງ? ສິນເຈົ້າສົມບູນຫຼືຍັງ? ພາວະນາເຈົ້າມີບໍ່? ເຈົ້າໄດ້ໃຫ້ແລ້ວບໍ່ທານ? ສິນໄດ້ໄປຮັກສາບໍ່? ອຸປະຖາກພະເຈົ້າພະສົງໄດ້ເຮັດແດ່ບໍ່? ໃຫ້ມາເພັ່ງເບິ່ງຕົວນີ້ ໃຫ້ເພັ່ງເບິ່ງຕົວເອງນີ້. ບຸກຄົນນີ້ຈຶ່ງຊື່ວ່າຜູ້ທີ່ຈະເລີນດ້ວຍກຸສົນໄດ້. ເຮົາເບິ່ງຄົນອື່ນໝື່ນແສນນີ້ ເຮົາກໍບໍ່ໄດ້ກຸສົນ ຍ້ອນໄດ້ຫາກໃຈເຮົາໄປເພັ່ງແຕ່ໂທດຂອງຄົນອື່ນ. ເຮົາມາສັງເກດເບິ່ງພວກເຮົາແມ ນັບຕັ້ງແຕ່ຕື່ນນອນຂຶ້ນມາ ຕາເພິ່ນຍັງບໍ່ມື່ນ ມືຄວ້າໄປຫາໂທລະສັບແຫຼະ. ແມ່ນຜູ້ໃດສົ່ງມາແດ່ ຂ້ອຍມື່ນຕາບໍ່ຂຶ້ນນຳກັບອັນນັ້ນ. ແຕ່ວ່າອ່ານອອກໜັງສືຫັ້ນນະ ອ່ານຂໍ້ຄວາມໝູ່ຫັ້ນນະ. ໄປກວດເບິ່ງກ່ອນ ຊາວໂລກເຂົາເປັນອີ່ຫຍັງກັນແດ່ມື້ນີ້ ໄຟໄໝ້ບ່ອນໃດ ນ້ຳຖ້ວມບ່ອນໃດ ຜູ້ໃດໄປໃຫ້ທານຮັກສາສິນ ບໍ່ເບິ່ງດອກໂຕນັ້ນນະ. ໄປຫາເບິ່ງແຕ່ແນວມັນຊິເຮັດໃຫ້ໃຈເສຍຫາຍ. ຂ່າວດາລາຜິດກັນ ຜູ້ໃດເພິ່ນໄປເບິ່ງຫັ້ນນະ ຟັງແລ້ວກໍເຊຍເຂົາພ້ອມ ອ່ານແລ້ວກໍເຊຍເຂົາພ້ອມ ໃຈມັນກໍເລີຍເສຍຫາຍ. ບໍ່ດີ ໂຕນີ້ບໍ່ດີເລີຍເນາະ. ເມື່ອມັນບໍ່ດີ ພວກເຮົາຄວນເຮັດບໍ່? ບໍ່ຄວນແມ່ນບໍ່? ເຮົາກໍຄວນລະຖິ້ມມັນ. ສະນັ້ນ ຢ່າໄປເພັ່ງເບິ່ງສິ່ງທີ່ຄົນອື່ນເຮັດ ຫຼື ບໍ່ເຮັດ, ໃຫ້ມາເພັ່ງເບິ່ງສິ່ງທີ່ຕົວເອງເຮັດ ຫຼື ບໍ່ເຮັດເທົ່ານັ້ນ. ບາງຄົນໄປຄິດແທນໝູ່ໝົດເນາະ, ໄປຄິດແທນໝູ່ໝົດ ເອ ນາງອັນນັ້ນແບບນີ້ແຫຼະ ແນ່ນອນເລີຍ ຕ້ອງແບບນີ້ ເພິ່ນວ່າ. ໄປເຫັນເຂົາຍ່າງແບບນີ້ ໄປເຫັນເຂົາເວົ້າແບບນີ້ ໂອ້ຍ ແມ່ນແລ້ວ ແມ່ນແລ້ວ ຕ້ອງເປັນແບບນີ້. ເພິ່ນໄປຮູ້ໃຈເຂົາເບິດ. ແຕ່ບໍ່ຮູ້ຕອນນັ້ນຕົວເອງເພັ່ງໂທດໝູ່ຫັ້ນນະ, ບໍ່ຮູ້ເລີຍຕອນນັ້ນ. ເປັນບໍ່ ອັນໄທທ່າແຂກເປັນອັນນີ້ບໍ່ ແມ່ລຳ? ຫຼືວ່າເປັນແຕ່ໄທອັນປາກລາຍພຸ້ນບໍ? ຢ້ານແມ່ນຫຼາຍໄທຢູ່ເດ້ນີ້ນະ. ໜອງບົກກໍຊິຄືກັນເນາະ, ຊິຄືກັນນັ້ນແຫຼະ. ພະສຳມາສຳພຸດທະເຈົ້າໄດ້ຕັດພະສູດສູດໜຶ່ງເອົາໄວ້ໃນຄຳພີອັງຄຸດຕະລະນິກາຍ ທັດສະກະນິບາດ. ສະໄໝໜຶ່ງ ພະສຳມາສຳພຸດທະເຈົ້າຂອງພວກເຮົາ ເພິ່ນປະທັບຢູ່ທີ່ວັດພະເຊຕະວັນ ອາຮາມຂອງທ່ານອະນາຖະປິນດິກາເສດຖີສ້າງຖວາຍ ຢູ່ໃກ້ເມືອງສາວັດຖີ. ທຸກຄົນຮູ້ດີ, ອາຈານກໍເຄີຍເວົ້າໄປຫຼາຍຮອບເລື່ອງປະຫວັດຂອງວັດພະເຊຕະວັນ ແມ່ນບໍ່? ວ່າອະນາຖະປິນດິກາເສດຖີພົບພະພຸດທະເຈົ້າຄັ້ງແລກ ບັນລຸໂສດາບັນ ແລ້ວກະນິມົນໃຫ້ພະພຸດທະເຈົ້າມາຢູ່ເມືອງສາວັດຖີ ສ້າງວັດເຊຕະວັນ ຖວາຍສະຫຼະຊັບເຖິງ 54 ໂກດ ເປັນເຫດເປັນປັດໄຈໃຫ້ພະພຸດທະເຈົ້າປະທັບຢູ່ນີ້ເຖິງ 19 ພັນສາ ດົນທີ່ສຸດ. ພະອົງເປັນພະພຸດທະເຈົ້າ 45 ພັນສາ ແຕ່ປະທັບຢູ່ບ່ອນດຽວນີ້ 19 ພັນສາ ແລະ ປະທັບຢູ່ປາສາດຂອງນາງວິສາຂາ ອີກປຸບພາລາມນີ້ນະ ອີກ 6 ພັນສາ ສະຫຼຸບແລ້ວ 25 ປີ ຢູ່ສະເພາະສອງບ່ອນນີ້. ທຳມະເທສະນາຈຶ່ງຖືກສະແດງຫຼາຍຢູ່ເມືອງສາວັດຖີ ໂດຍສະເພາະແລ້ວກະເຊຕະວັນເນາະ. ສະໄໝນັ້ນແຫຼະ ພະສຳມາສຳພຸດທະເຈົ້າເພິ່ນປະທັບຢູ່ວັດພະເຊຕະວັນ ກໍໄດ້ເອີ້ນພິກຂຸທັງຫຼາຍມາ ຕັດກັບພິກຂຸທັງຫຼາຍວ່າ ພິກຂຸທັງຫຼາຍ, ພິກຂຸທັງຫຼາຍກໍຮັບຄຳພະພຸດທະເຈົ້າ. ພິກຂຸທັງຫຼາຍເອີຍ, ຖ້າຫາກວ່າເຈົ້າທັງຫຼາຍບໍ່ໄດ້ເປັນຜູ້ສະຫຼາດໃນວາລະຈິດຂອງຄົນອື່ນແລ້ວລະກໍ ຂໍໃຫ້ພວກເຈົ້າຈົ່ງເປັນຜູ້ສະຫຼາດໃນວາລະຈິດຂອງຕົວເອງເຖີດ. ເຈົ້າບໍ່ຈຳເປັນຕ້ອງໄປຮູ້ໝູ່ທັງໝົດດອກ ເພິ່ນວ່າ. ຫາກເຈົ້າບໍ່ຮູ້ກໍບໍ່ເປັນຫຍັງ, ອັນຮູ້ຄົນອື່ນນີ້ນະ ບໍ່ຮູ້ກໍບໍ່ເປັນຫຍັງ. ຫາກວ່າເຈົ້າບໍ່ໄປຮູ້ໃຈຂອງຄົນອື່ນເໝິດທຸກຄົນກໍຢ່າ, ຂໍໃຫ້ຮູ້ໃຈຕົວເອງ. ໃຫ້ພວກເຈົ້າຮູ້ໃຈຕົວເອງ, ຮູ້ວາລະຈິດຂອງຕົວເອງເດີ້. ພະອົງເຕືອນແບບນີ້ເດ້. ເຮົານີ້ເບິ່ງແຕ່ໝູ່, ເຫັນໝູ່ໜ້າແດງກໍເລີຍວ່າໝູ່ຄຽດແລ້ວເນາະ. ເຫັນໝູ່ຍິ້ມແຍ້ມແຈ່ມໃສວ່າໝູ່ເຍີ້ຍຢັນອີກແລ້ວ, ພັດຊິວ່າ ໄປເບິ່ງແຕ່ໝູ່ຢູ່ຫັ້ນ, ແຕ່ບໍ່ເຄີຍເບິ່ງໃຈຕົວເອງ. ນີ້ພະອົງຕັດແບບນີ້ເລີຍ. ຫາກພວກເຈົ້າບໍ່ໄດ້ສະຫຼາດ, ບໍ່ໄດ້ຮູ້ວາລະຈິດຂອງຄົນອື່ນ, ກໍຈົ່ງເປັນຜູ້ສະຫຼາດ, ເປັນຜູ້ຮູ້ໃນວາລະຈິດຂອງຕົນເອງເຖີດ. ພິກຂຸທັງຫຼາຍ, ຜູ້ທີ່ຮູ້ວາລະຈິດຂອງຕົວເອງ, ສະຫຼາດໃນວາລະຈິດຂອງຕົວເອງເປັນຈັ່ງໃດ? ແບບໃດນໍຈຶ່ງຈະຊື່ວ່າ ຮູ້ວາລະຈິດຂອງຕົນເອງ, ສະຫຼາດໃນວາລະຈິດຂອງຕົວເອງ? ພິກຂຸທັງຫຼາຍ, ປຽບເໝືອນກັບຊາຍໜຸ່ມ ຫຼື ຍິງສາວ ທີ່ຮັກສະອາດ, ມັກຄວາມສວຍງາມ, ອາບນ້ຳດີແລ້ວ ສ່ອງເບິ່ງກະຈົກເງົາ. ຫາກເຂົາເຫັນວ່າໜ້າຕາຂອງເຂົານັ້ນເປື້ອນດ້ວຍສິ່ງທີ່ເປື້ອນເປິປະຕິກູນຢ່າງໃດຢ່າງໜຶ່ງ, ເຂົາຍ່ອມພະຍາຍາມບາກບັ່ນ ປາລົບຄວາມພຽນເພື່ອທີ່ຈະເຊັດສິ່ງທີ່ເປື້ອນເປິໃນໃບໜ້າເຂົາອອກ. ແຕ່ຖ້າຫາກວ່າເຂົາສ່ອງກະຈົກເງົາ ຫຼື ສ່ອງລົງນ້ຳທີ່ໃສສະອາດແລ້ວ, ເຫັນໜ້າຕາຂອງເຂົານັ້ນໃສສະອາດບໍລິສຸດ, ບໍ່ເປື້ອນເປິຢູ່, ເຂົາຍ່ອມເກີດຄວາມປື້ມປີຕິຍິນດີວ່າ ເປັນລາບຂອງເຮົາແລ້ວນໍ, ເຮົາໄດ້ດີແລ້ວນໍ ທີ່ໜ້າຕາຂອງເຮົາສະອາດບໍລິສຸດດີ. ພວກເຮົາເຄີຍເປັນສາວກັນບໍ່? 50 ປີກ່ອນແມ່ນບໍ່ແມ່ລຳ? ເຄີຍເປັນຕອນ 50 ປີກ່ອນ. ເຮົາກໍໄປແຍງແວ່ນເນາະ, ອັນໃດບໍ່ງາມເຮົາກໍປັດອອກແມ່ນບໍ່? ເຮົາກໍປັດອອກ, ມັນງາມຢູ່ແລ້ວກໍດີໃຈວ່າ ເອີ ເຮົາງາມແທ້ ເຮົາຫຼໍ່ແທ້. ຕອນນີ້ເດ ໄປແຍງແວ່ນແລ້ວເປັນຈັ່ງໃດ? ຢ້ານຕົວເອງ, ບາງຄົນຕົກໃຈ, ແຍງແວ່ນແລ້ວຕົກໃຈ. ອັນຮອຍ ອັນເພິ່ນເອີ້ນຮອຍຫຍັງເກາະຢູ່ຫາງຕາ? ຮອຍຕີນກາຫວາ? ອາດຕະມາວ່າຄວນໃຊ້ວ່າຮອຍລົດໄຖແລ້ວ, ກໍຄືແມ່ຕູ້ວີນີ້ເນາະ, ແມ່ຕູ້ວີ ມັນແຮງກວ່າຮອຍຕີນກາແລ້ວ. ຮອຍລົດໄຖມັນຈະຂຶ້ນຫາງຕາເລີຍນະນີ້ນະ, ບາງເທື່ອຕົກໃຈ. ອາດຕະມາກໍຄືກັນເດ້, ນັ່ງໄປໃນລົດ ແມ່ອອກເຂົາເຈົ້າມີແວ່ນຢູ່ໜ້າລົດເຂົາເຈົ້າເນາະ, ເປີດດູ ຫ້ວຍ ວ່າແມ່ນຕົວເອງຍັງໜຸ່ມເຖົ້າເລີຍເດ້ນີ້ນະ, ຍັງຄິດວ່າຕົວເອງໜຸ່ມຢູ່ກໍ ວ່າແມ່ນຕົວເອງ 18 19 ຢູ່ເດ້ນີ້ເດ້. ປ້າ ມັນສະໄໝ 20 ປີກ່ອນພຸ້ນອັນນັ້ນນະ, ແຕ່ວ່າໃຈມັນຍັງເປັນແບບນັ້ນຢູ່ຫັ້ນນະ. ໄປເບິ່ງໜ້າແຫ້ວເລີຍເດ້ນີ້, ບໍ່ແມ່ນແລ້ວນີ້ ບໍ່ແມ່ນແລ້ວ. ທຳມະດາແນວນີ້ ພະພຸດທະເຈົ້າບອກວ່າ ຊາຍໜຸ່ມ ຫຼື ຍິງສາວ ຄັນເຂົາໄປເບິ່ງກະຈົກເງົາແລ້ວ ເຫັນວ່າມີສິ່ງເປື້ອນເປິ ເຂົາກໍຟ້າວເຊັດຟ້າວລ້າງອອກ. ແຕ່ຖ້າຫາກເຂົາເຫັນວ່າໜ້າຕາເຂົາສະອາດບໍລິສຸດແລ້ວ ເຂົາກໍດີອົກດີໃຈ. ສັນໃດກໍສັນນັ້ນເພິ່ນ. ພິກຂຸໃນທຳວິໄນນີ້ນະ ຫຼືວ່າພິກຂຸບາງຮູບໃນທຳວິໄນນີ້ ຫຼືບຸກຄົນບາງຄົນໃນໂລກນີ້ ຍ່ອມພິຈາລະນາແບບນີ້ວ່າ ເຮົາມີອະວິດຊາຢູ່ໂດຍສ່ວນຫຼາຍ ຫຼືວ່າບໍ່ມີອະວິດຊາໂດຍສ່ວນຫຼາຍ. ອັນນີ້ອາດຕະມາເວົ້າໄປກ່ອນ ອະທິບາຍທີຫຼັງເດີ້. ເຮົາມີພະຍາບາດຢູ່ໂດຍສ່ວນຫຼາຍ ຫຼືບໍ່ມີພະຍາບາດໂດຍສ່ວນຫຼາຍ. ເຮົາມີຖີນະມິດທະ ຫົດຫູ່ທໍ້ຖອຍຢູ່ໂດຍສ່ວນຫຼາຍ ຫຼືບໍ່ມີຢູ່ໂດຍສ່ວນຫຼາຍ. ເຮົາມີອຸດທະຈັກ ຄວາມຟຸ້ງຊ່ານແຫ່ງໃຈຢູ່ໂດຍສ່ວນຫຼາຍ ຫຼືບໍ່ມີຢູ່ໂດຍສ່ວນຫຼາຍ. ເຮົາມີຄວາມລັງເລສົງໄສຢູ່ໂດຍສ່ວນຫຼາຍ ຫຼືບໍ່ມີຢູ່ໂດຍສ່ວນຫຼາຍ. ເຮົາມີຄວາມໂກດຢູ່ໂດຍສ່ວນຫຼາຍ ຫຼືບໍ່ໂກດຢູ່ໂດຍສ່ວນຫຼາຍ. ເຮົາມີຄວາມເສົ້າໝອງແຫ່ງຈິດໃຈຢູ່ໂດຍສ່ວນຫຼາຍ ຫຼືບໍ່ມີຢູ່ໂດຍສ່ວນຫຼາຍ. ເຮົາເປັນຜູ້ມີກາຍກະສັບກະສ່າຍຢູ່ໂດຍສ່ວນຫຼາຍ ຫຼືບໍ່ມີຢູ່ໂດຍສ່ວນຫຼາຍ. ເຮົາເປັນຜູ້ກຽດຄ້ານຢູ່ໂດຍສ່ວນຫຼາຍ ຫຼືບໍ່ມີຢູ່ໂດຍສ່ວນຫຼາຍ. ເຮົາເປັນຜູ້ມີຈິດຕັ້ງໝັ້ນ ຈິດບໍ່ຕັ້ງໝັ້ນຢູ່ໂດຍສ່ວນຫຼາຍ ຫຼືເປັນຜູ້ມີຈິດຕັ້ງໝັ້ນຢູ່ໂດຍສ່ວນຫຼາຍ. 10 ຢ່າງ ຈື່ບໍ່? ຈື່ນິວອນຫ້າເບິດເລີຍ. ກາມະສັງທະ ເພິ່ນເອີ້ນວ່າອະວິດຊາ, ພະຍາບາດ, ຖີນະມິດທະ, ອຸດທັດຈະ ອັນນີ້ບໍ່ແມ່ນ ບໍ່ມີກຸກກຸດຈະນຳ, ວິຈິກິດສາ ຄວາມໂກດ, ຄວາມເສົ້າໝອງແຫ່ງຈິດ, ຄວາມກະສັບກະສ່າຍແຫ່ງກາຍ, ຄວາມກຽດຄ້ານ ແລະ ຄວາມມີຈິດບໍ່ຕັ້ງໝັ້ນ 10 ປະການເນາະ. ເຮົາຈະມາລົມກັນເລື່ອງນີ້. ຄຳວ່າອະວິດຊາ ແປວ່າຫຍັງ? ອະວິດຊາ ຄວາມໂລບຢາກໄດ້ຂອງຄົນອື່ນມາເປັນຂອງຕົນ. ເພິ່ນເອີ້ນວ່າຄວາມເພັ່ງເລັງຢ່າງແຮງກ້າ. ຄັນຢາກໄດ້ຊື່ໆ ເອີ້ນວ່າຕັນຫາລ້າໆເດ້. ຄັນຢາກໄດ້ມາຂອງຄົນອື່ນມາເປັນຂອງຕົວເອງນີ້ ເອີ້ນວ່າອະວິດຊາ. ເຮົານີ້ນະ ໂລບຢາກໄດ້ຂອງຄົນອື່ນຢູ່ໂດຍສ່ວນຫຼາຍຫວາ ຫຼືວ່າບໍ່ໂລບ ບໍ່ຢາກໄດ້ຂອງເຂົາ? ໃຫ້ກວດສອບເບິ່ງໃຈຕົວເອງນີ້. ທີ່ພວກເຮົາມາປະຕິບັດທຳນີ້ນະ ເຮົາຢາກມາກວດສອບຕົວເອງ ມາເບິ່ງໃຈ ມັນໂລບບໍ່ ໃຈເຮົານີ້ນະ? ຂະໜາດມານັ່ງເບິ່ງລົມຫາຍໃຈ ມັນຍັງອອກໄປໂລບເລື່ອງອື່ນເສີຍແມ່ນບໍ່? ຍ່າງຈົງກົມໄປ ບາງເທື່ອຊິຕຳຮອດກຳແພງ ບາງຄົນຫັ້ນນະ ເພິ່ນກໍວ່າເພິ່ນຍ່າງຈົງກົມ ແຕ່ເພິ່ນນຶກເລື່ອງອື່ນເສີຍຢູ່. ມັນດຶງເຮົາໄປ ໄອ້ກິເລດນີ້ເນາະ. ເພາະສະນັ້ນນະ ພະອົງກໍເລີຍບອກວ່າ ພິກຂຸນີ້ນະ ຫຼືວ່າບຸກຄົນບາງຄົນໃນໂລກນີ້ ຕ້ອງມາກວດສອບເບິ່ງຈິດໃຈຂອງຕົວເອງນີ້ວ່າ ເຮົາໂລບຢາກໄດ້ຂອງຄົນອື່ນຢູ່ໂດຍສ່ວນຫຼາຍບໍ່ ໃນແຕ່ລະມື້ລະເວັນຫັ້ນນະ ຫຼືວ່າບໍ່ຄ່ອຍມີພວກນີ້ ຫຼືວ່າບໍ່ຄ່ອຍໂລບ? ໃຫ້ເບິ່ງຕົວເອງ. ເຮົາມີພະຍາບາດໂດຍສ່ວນຫຼາຍບໍ່? ມີຄວາມຜູກໂກດຄົນອື່ນບໍ່? ພະຍາບາດມາດຮ້າຍຄົນອື່ນ ຢາກໃຫ້ຄົນອື່ນພິນາດຊິບຫາຍຢູ່ບໍ່? ຫຼືວ່າເປັນຜູ້ບໍ່ມີພະຍາບາດຢູ່ໂດຍສ່ວນຫຼາຍແຕ່ລະມື້ລະເວັນ? ມັກໂກດບໍ່ເຮົານີ້ນະ ຫຼືວ່າໂກດໜ້ອຍລົງ? ແລະ ເຮົາມີຄວາມຫົດຫູ່ທໍ້ຖອຍໃຈ, ຄວາມເຊື່ອງຊຶມໃຈຢູ່ໂດຍສ່ວນຫຼາຍ ຫຼືວ່າເປັນຜູ້ບໍ່ມີຢູ່ໂດຍສ່ວນຫຼາຍ? ບາງມື້ບາງເວັນເນາະ ມັນຫົດຫູ່ ບໍ່ຮູ້ຊິເຮັດອີ່ຫຍັງເລີຍ. ມັນບໍ່ກະຕືລືລົ້ນໃນການຈະເຮັດວຽກ ໃນການຈະເຮັດງານ ໃນການຈະເຮັດກຸສົນຄຸນງາມຄວາມດີຫຍັງເລີຍ. ອັນນີ້ເອີ້ນວ່າຖີນະມິດທະເດ້. ຢ່າຄິດວ່າຫຼັບເດ້ ຖີນະມິດທະບໍ່ແມ່ນເດ້. ຄວາມຫົດຫູ່ທໍ້ຖອຍໃຈ ໄອ້ພວກເປັນໂລກ ອັນເຂົາເອີ້ນໂລກຫຍັງເກາະ? ອັນມັກຂ້າຕົວຕາຍນະ ຮະ? ໂລກຊຶມເສົ້າເນາະ. ອາດຕະມາລະວ່າຊິເອີ້ນໂລກເສົ້າຊຶມ ບໍ່ແມ່ນ ໂລກຊຶມເສົ້າ. ເປັນໂລກຊຶມເສົ້າ ຍ້ອນວ່າໃຈມັນຫົດຫູ່ ບໍ່ຮູ້ອຸບາຍໃນການທີ່ຈະຍົກໃຈໃຫ້ລ່າເລີງເບີກບານ. ຄົນແບບນີ້ນີ້ຈະມີໂອກາດຂ້າຕົວຕາຍຫຼາຍເດ້ ຄູບາອາຈານ ເຈົ້າໜ້າທີ່ ມີພະເພິ່ນມາເບິ່ງ ເຈົ້າໜ້າທີ່ ໂອ້ຍ ໄປຮອດເຈົ້າໜ້າທີ່ແລ້ວບັດນີ້ ນິມົນເຈົ້າໜ້າທີ່ໄປເບິ່ງເດ້ ກຳລັງຊິບອກເຈົ້າໜ້າທີ່ໄປ ມີຄູບາອາຈານມາບໍ່? ຮອດໃສແລ້ວເມື່ອກີ້ນີ້? ຖີນະມິດທະເນາະ. ໄອ້ຖີນະມິດທະເປັນຊື່ຂອງຄວາມຫົດຫູ່ທໍ້ຖອຍໃຈ. ເມື່ອໃຈມັນຫົດຫູ່ທໍ້ຖອຍນີ້ນະ ອາການປາກົດຂອງມັນ ມັນຈະເໝືອນກັບຫຼັບ ຊຶມຫຼັບ. ເຮົາກໍເລີຍມັກແປວ່າ ຄວາມງ່ວງເຫງົາເຊື່ອງຊຶມ ຄວາມງ່ວງເຫງົາຫາວນອນ ເຮົາຈະແປຈັ່ງຊີ້ ໄອ້ຖີນະມິດທະນີ້ເນາະ. ເຮົາເປັນແບບນີ້ໂດຍສ່ວນຫຼາຍບໍ່ ແຕ່ລະມື້ນີ້ນະ ຫຼືວ່າບໍ່ເປັນໂດຍສ່ວນຫຼາຍ? ເຮົາມີຄວາມຟຸ້ງຊ່ານແຫ່ງໃຈໂດຍສ່ວນຫຼາຍ ຫຼືບໍ່ມີຢູ່ໂດຍສ່ວນຫຼາຍ? ແຕ່ລະມື້ແຕ່ລະເວັນນີ້ນະ ເຈົ້າຄິດຈັກເລື່ອງ? ແຕ່ລະເລື່ອງແຕ່ລະລາວ ຈິດໃຈເຈົ້າຢູ່ກັບທີ່ກັບທາງໄດ້ບໍ່? ຈິດໃຈຂອງເຈົ້ານີ້ຢູ່ກັບທີ່ກັບທາງບໍ່? ຫຼືວ່າຄິດໄປແຕ່ເລື່ອງນີ້ເລື່ອງນັ້ນຢູ່ບໍ່ເຊົາ? ບາງທີເນາະ ລົມກັບໝູ່ຢູ່ເຮັດແນວອື່ນແຫຼະ ແມ່ນບໍ່? ເຮັດແນວອື່ນບໍ່ຄັນແລ້ວ ລົມອີກລະ ອັນໃຈມັນຟຸ້ງໄປຟຸ້ງມາ ໝູ່ລົມຢູ່ບໍ່ຮູ້ເລື່ອງນຳໝູ່ເລີຍ ບາງຄົນນີ້ ມັນຄິດໄປເລື່ອງອື່ນເສີຍຢູ່. ເປັນແບບນີ້ບໍ່ ພວກອອກຖົມພວກເຮົາ? ຄັນເປັນແບບນັ້ນ ສະແດງວ່າເຮົາຟຸ້ງຊ່ານຢູ່ໂດຍສ່ວນຫຼາຍ. ຈິດມັນຟຸ້ງຊ່ານ ກະສັບກະສ່າຍ ມັນບໍ່ສະຫງົບໄດ້ໂດຍງ່າຍ. ຕ້ອງມາພິຈາລະນາຕົວເອງວ່າແຕ່ລະມື້ລະເວັນນີ້ ສະພາບທຳນີ້ມັນເກີດຂຶ້ນໂດຍສ່ວນຫຼາຍ ຫຼືວ່າ ບໍ່ເປັນໄປໂດຍສ່ວນຫຼາຍເນາະ. ວິຈິກິດສາຄືຄວາມລັງເລສົງໄສ. ຄວາມລັງເລສົງໄສ ພະພຸດທະເຈົ້າມີແທ້ບໍ່? ພະທຳມີແທ້ບໍ່? ພະສົງມີແທ້ບໍ່? ຊາດແລ້ວມີບໍ່ເນາະ? ຊາດຕໍ່ໄປມີບໍ່? ປັດຈຸບັນນີ້ຂ້ອຍມີຢູ່ບໍ່ນີ້? ຄວາມລັງເລສົງໄສໄປເລີຍ. ອະວິຊຊາເປັນປັດໄຈຈຶ່ງມີສັງຂານ, ສັງຂານເປັນປັດໄຈຈຶ່ງມີວິນຍານ, ນີ້ມັນແມ່ນແທ້ບໍ່? ນີ້ເອີ້ນວ່າວິຈິກິດສາ, ຄວາມລັງເລສົງໄສໃນທຳເຫຼົ່ານີ້. ເຮົາລັງເລສົງໄສໃນຄຸນຂອງພະພຸດ ພະທຳ ພະສົງ ເປັນຕົ້ນໂດຍສ່ວນຫຼາຍບໍ່? ລັງເລສົງໄສບໍ່ໃນສິກຂາຕ່າງໆ ວ່າເປັນປັດໄຈໃຫ້ເຮົາພົ້ນທຸກໄດ້? ລັງເລສົງໄສບໍ່? ຄັນເຮົາມີຈິດລັງເລສົງໄສຢູ່ສ່ວນຫຼາຍ, ອະກຸສົນມັນກໍເກີດຄອບງຳເຮົາຢູ່ເດ້ ຕອນນັ້ນເດ້. ເຮົາກໍຕ້ອງມາພິຈາລະນາຕົວເອງ, ເຮົາມີແບບນີ້ຫຼາຍຫຼືມີໜ້ອຍ? ອີກຢ່າງໜຶ່ງ, ເຮົາມີຄວາມໂກດໂດຍສ່ວນຫຼາຍບໍ່ ຫຼືວ່າບໍ່ມີຢູ່ໂດຍສ່ວນຫຼາຍ? ມັນຕ່າງກັນແບບໃດ ໄອ້ໂກດກັບພະຍາບາດນີ້? ໂກດນີ້ກໍຄືບໍ່ພໍໃຈໃນສິ່ງຕ່າງໆ ເອີ້ນວ່າໂກດ. ຮ້ອນກໍບໍ່ພໍໃຈ, ໜາວກໍບໍ່ພໍໃຈ, ຕົວເອງເຮັດອີ່ຫຍັງບໍ່ໄດ້ດັ່ງໃຈກໍບໍ່ພໍໃຈ, ອັນນີ້ເອີ້ນວ່າໂກດເນາະ. ບໍ່ພໍໃຈບຸກຄົນອື່ນກໍເອີ້ນວ່າໂກດຄືກັນ. ແຕ່ວ່າເພິ່ນແບ່ງອີກພະແນກໜຶ່ງວ່າພະຍາບາດ. ໄອ້ພະຍາບາດກໍຄືປອງຮ້າຍຄົນອື່ນ. ໂກດຄົນອື່ນ ປອງຮ້າຍຄົນອື່ນ ກໍໂກດແບບດຽວກັນນັ້ນແຫຼະ. ຕ່າງແຕ່ວ່າຄຳວ່າໂກດລ້າໆນີ້ ຄວາມໝາຍກວ້າງແດ່. ຄຳວ່າພະຍາບາດນີ້ຄືມຸ່ງເຖິງຄົນອື່ນ. ແຕ່ໂກດນີ້ໂກດຕົວເອງໄດ້ບໍ່ແມ່ໂນລາ? ໂອ້ຍ ອ່ານພະໄຕປິດົກກໍອ່ານສາມຮອບແລ້ວ ພະສູດນີ້ຄືບໍ່ຈື່. ອັນນີ້ເອີ້ນວ່າໂກດຄືກັນໄດ໋ ແຕ່ຍັງບໍ່ແມ່ນພະຍາບາດເທື່ອ ເຫັນບໍ່? ພະຍາບາດກໍເລີຍຕ້ອງມີຄົນອື່ນເຂົ້າມາປະກອບນຳ. ເພິ່ນເລີຍແບ່ງເປັນສອງ ຄວາມໂກດນັ້ນແຫຼະ ແຕ່ແບ່ງເປັນສອງ ໂດຍໃຊ້ວ່າພະຍາບາດຢ່າງໜຶ່ງ ແລະ ໃຊ້ວ່າໂກທະຢ່າງໜຶ່ງ. ກໍຕ້ອງມາພິຈາລະນາແຕ່ລະມື້ແຕ່ລະເວັນນີ້ ຄວາມໂກດເກີດຂຶ້ນໃນໃຈເຮົາໂດຍສ່ວນຫຼາຍບໍ່ ຫຼືວ່າບໍ່ມີໂດຍສ່ວນຫຼາຍ? ຜູ້ໃດຢາກຂີ້ຮ້າຍກໍໂກດດຸໆເດີ. ໂກດໂລດ, ຫາເລື່ອງມາໂກດໃຫ້ໄດ້ໂລດ, ຂີ້ຮ້າຍແນ່ນອນ. ພະພຸດທະເຈົ້າຮັບຮອງແລ້ວ. ຜູ້ໃດຢາກຂີ້ຮ້າຍກໍໂກດດຸໆ. ບໍ່ແມ່ນຂີ້ຮ້າຍລ້າເດ້ນີ້, ປາກຊິບ້ຽວພ້ອມບັດນີ້, ຕາກໍຊິເຫຼ, ດັງກໍຊິບຶ່ງ, ປາກກໍຊິແຫວ່ງ, ຫູກໍຊິກິ້ນ. ຊິເປັນໂລກຜິວໜັງນຳມັນ. ບໍ່ແມ່ນເອົາຈັກໜ້ອຍເນາະ. ເຄີຍໄດ້ຍິນບໍ່ເລື່ອງນາງປັນຈະປາປີຫັ້ນ? ນາງບາບຫ້າປະການນະ. ມີພະອົງໜຶ່ງເປັນພະປັດເຈກພະພຸດທະເຈົ້າ ມາບິນທະບາດເຮືອນເພິ່ນ. ມາບິນທະບາດເພິ່ນ ເພິ່ນຢາກຮ້າຍ. ໄປຖາມພະອົງນັ້ນ ມາເຮັດຫຍັງກັນນະ? ອາດຕະມາມາບິນທະບາດດິນໜຽວ. ໂອ້ຍ ອັນສ່ຳດິນໜຽວນີ້ກໍເລີຍມາຂໍນຳໝູ່ເນາະ. ຫາເອງກໍບໍ່ໄດ້ຊ້ຳເບາະ ວ່າຊັ້ນເດ. ເບິ່ງແມ ແຕ່ກໍໃຫ້ເດ້ ເອົາດິນໜຽວໄປໃສ່ບາດໃຫ້ ກໍແລ້ວໄປ. ແຕ່ວ່າຕາຍໄປແລ້ວມັນບໍ່ແລ້ວອະ ແມ່ອອກເອີຍ ບາບອັນນັ້ນ. ໄອ້ດ້ວຍຄວາມທີ່ລາວໂກດນະ ເກີດມາໃນຊາດນັ້ນ ເປັນເຫດໃຫ້ລາວເນີ້ຍຕາເຫຼເນາະ. ຕາຄົນປົກກະຕິຢູ່ແບບນີ້ ໄອ້ຕາຂອງລາວບໍ່ຢູ່ແບບນີ້ອະ ພີ່ນ້ອງລອງຄິດເອົາ. ດັງຂອງຄົນປົກກະຕິຢູ່ແບບນີ້ ແຕ່ດັງລາວບໍ່ຢູ່ແບບນີ້. ປາກຂອງຄົນປົກກະຕິນີ້ມັນຢູ່ແບບນີ້ ແຕ່ລາວບໍ່ຢູ່ແບບນີ້ ປາກລາວນີ້. ຂາຂອງຄົນປົກກະຕິມັນເປັນແບບນີ້ ແຂນຄົນປົກກະຕິມັນເປັນແບບນີ້ ແຕ່ແຂນຂາຂອງລາວມັນບໍ່ເປັນແບບນີ້ ມັນເປັນຢ່າງອື່ນໄປ. ເລີຍເອີ້ນວ່ານາງປັນຈະປາປີ ນາງບາບຫ້າປະການ. ແຕ່ວ່າປາກົດວ່າຜູ້ໃດໄດ້ຈັບລາວຕ້ອງມັກລາວ. ພະລາຊາກໍເລີຍມັກລາວ ສອງອົງພະອົງ ພະລາຊາມັກລາວ ຈົນຊິຕີກັນ. ພະລາຊາຍົກທັບໄປຊິຕີກັນ ຍາດເອົານາງອັນປາກບຶງນີ້ ປາກບຶງ ດັງແຫວ່ງ ຕາເຫຼ ຂາໂຂງ ແຂນໂກງ ໂອ້ຍ ຄົບເລີຍ ແມ່ອອກເອີຍ. ເອົາ ຖາມວ່າເປັນຫຍັງລາວຈຶ່ງເປັນແບບນັ້ນ? ລາວໂກດເດ້. ແລະ ເປັນຫຍັງລາວຈຶ່ງມີຜິວພັນໜ້າພໍໃຈ ມີສຳຜັດໜ້າພໍໃຈ? ລາວໄດ້ໃຫ້ທານກັບຜູ້ມີສິນ ຄືພະປັດເຈກພະພຸດທະເຈົ້າ. ຄັນຊັ້ນລະວັງເດີພວກແມ່ອອກນີ້ ເວລາມີຄູບາອາຈານໄປຂໍອີ່ຫຍັງບໍ ເວລາເພິ່ນໄປບິນທະບາດແລ້ວຢາກຮ້າຍເພິ່ນຫັ້ນນະ ກໍຍັງດີດອກ ຢາກຮ້າຍຍາຄູແລ້ວໄດ້ໃສ່ບາດນຳຫັ້ນເນາະ. ອັນຢາກຮ້າຍຜົວແລ້ວບໍ່ໄດ້ເຮັດຫຍັງນີ້ມັນຫຍຸ້ງອະ. ເກີດມາຊາດໃດແລ້ວ ໂອ້ຍ ເປັນຄົນຂີ້ລິ້ວຂີ້ເລນີ້ເນາະ. ມັກຢູ່ບໍ່ລະແມ່ລຳ? ກໍຈະໄປໂກດແລ້ວຈະລູກຫັ້ນເດີ. ບໍ່ແມ່ນວ່າໂກດພະຈັ່ງບໍ່ດີເດ້ ໂກດໃຜກໍບໍ່ດີເບິດ. ແຕ່ໃນຂະນະນັ້ນນະ ລາວໂກດຜູ້ມີສິນ ບາບລາວຫຼາຍຂຶ້ນ, ແຕ່ຍັງດີລາວຍັງໄດ້ໃຫ້ທານຢູ່. ຄັນຊັ້ນໃຫ້ທານດ້ວຍຄວາມໂກດກໍມີເດ້ບາງຄົນ. ແມ່ໜູລາ ຢ່າໃຫ້ເປັນແບບນັ້ນເດີ ເດີ ນາງວິສາຂາ ໜອງບົກ ແມ່ອອກຫິບ ແມ່ອອກຫິບ ຢ່າໃຫ້ເປັນແບບນັ້ນເດີ. ໂກດນີ້ບໍ່ໄດ້ ໃຫ້ຢູ່ແຕ່ໂກດອະ. ອາດຕະມານີ້ກໍສຳຄັນຢູ່ເດ້ ອາດຕະມາກໍຕອນຍັງນ້ອຍ ໝູ່ມາຂໍເຫຼືອໃຈກໍໃຫ້ໝູ່ນະ. ໂກດບໍ່ແບບນີ້? ໂກດ ຈັ່ງຊັ້ນບໍ່ດີ ແບບນີ້ບໍ່ດີ. ເຮົາຕ້ອງປົງໃຈເຮົາໃຫ້ດີ. ໂກດໝູ່ກໍຢ່າ ເລື່ອງຂອງໂກດ ຟ້າວສະຫຼັດຖິ້ມ ຟ້າວມາປົງໃຈເຮົາໃຫ້ດີ ໃຫ້ທານເຮົາບໍລິບູນ. ແຕ່ວ່າຄົນມັກໂກດ ເຫັນອີ່ຫຍັງໜ້ອຍໜຶ່ງກໍໂກດເດ້. ອີ່ຫຍັງໜ້ອຍໜຶ່ງມັນກໍໂກດ ໄດ້ອາລົມໜ້ອຍໜຶ່ງ ມັນກໍໂກດໄດ້ທັນທີເລີຍເນາະ. ພະອົງເລີຍບອກວ່າ ໃຫ້ເຮົາມາພິຈາລະນາໂຕເອງວ່າ ເຈົ້າມີຄວາມໂກດຢູ່ໂດຍສ່ວນຫຼາຍ ຫຼື ບໍ່ມີຄວາມໂກດຢູ່ໂດຍສ່ວນຫຼາຍ. ໃຫ້ພິຈາລະນາຢູ່ສະເໝີວ່າໂຕເອງ ຄືເຮົານີ້ນະ ເປັນຜູ້ມີຈິດໃຈເສົ້າໝອງຢູ່ໂດຍສ່ວນຫຼາຍ ຫຼືວ່າບໍ່ເສົ້າໝອງໂດຍສ່ວນຫຼາຍ. ຈິດໃຈຂອງເຮົານີ້ນະ ມັນເຕັມໄປດ້ວຍກິເລດເຮັດໃຫ້ເສົ້າໝອງຢູ່ຕະຫຼອດບໍ່ ຫຼືວ່າມີກຸສົນເກີດຂຶ້ນຢູ່? ກິເລດກຸ້ມລຸມຈິດໃຈໂດຍສ່ວນໜ້ອຍ. ໃຫ້ມາສັງເກດແບບນີ້ ໃຫ້ພິຈາລະນາຢູ່ສະເໝີວ່າ ເຮົາມີກາຍກະສັບກະສ່າຍຢູ່ໂດຍສ່ວນຫຼາຍບໍ່ ຫຼືວ່າບໍ່ມີໂດຍສ່ວນຫຼາຍ? ບາງເທື່ອຢູ່ນິ່ງບໍ່ໄດ້ ບາງຄົນນະ ວ່າລິງກໍຍັງບໍ່ທໍ່ຢູ່. ໂອ້ຍ ຈັກອີ່ຫຍັງຕໍ່ອີ່ຫຍັງ ຢູ່ກັບທີ່ບໍ່ໄດ້ຫັ້ນນະ. ເຄີຍເປັນແບບນີ້ບໍ່? ບາງມື້ບາງເວັນເນາະ ມັນຄືວ່າຮ້ອນ ຄືວ່າຮົນຢູ່ ຮ່າງກາຍກະສັບກະສ່າຍ ຢູ່ລະຊື່ໆບໍ່ໄດ້ ມັນຕ້ອງເຮັດນີ້ເຮັດນັ້ນ ຕ້ອງຫາອາລົມໃໝ່ໝົດເລີຍ. ເປັນແບບນັ້ນໂດຍສ່ວນຫຼາຍບໍ່ ຫຼືວ່າບໍ່ເປັນໂດຍສ່ວນຫຼາຍ? ແລະ ຄວນພິຈາລະນາຢູ່ສະເໝີວ່າ ເຮົາມີຄວາມກຽດຄ້ານຢູ່ໂດຍສ່ວນຫຼາຍ ຫຼືບໍ່ມີຢູ່ໂດຍສ່ວນຫຼາຍ? ພິຈາລະນາເບິ່ງຕົວເອງດູ. ກຽດຄ້ານບໍ່? ມັກງ່າຍບໍ່? ແຕ່ລະມື້ແຕ່ລະເວັນຫັ້ນນະ ປາລົບຄວາມພຽນໄດ້ບໍ່ ຫຼືວ່າປ່ອຍໃຫ້ຄວາມຂີ້ຄ້ານມັນຄອບງຳຈິດໃຈນີ້? ເປັນແບບນັ້ນບໍ່? ໃຫ້ມາພິຈາລະນາຕົວເອງ ແລະ ໃຫ້ພິຈາລະນາຢູ່ສະເໝີວ່າ ເຮົາເປັນຜູ້ມີຈິດບໍ່ຕັ້ງໝັ້ນຢູ່ໂດຍສ່ວນຫຼາຍ ຫຼືວ່າບໍ່ມີຢູ່ໂດຍສ່ວນຫຼາຍ? ຈິດໃຈຂອງເຮົາມັນຕັ້ງໝັ້ນໃນອາລົມບໍ່? ມານັ່ງສະມາທິມັນເປັນສະມາທິໄດ້ບໍ່? ເປັນຈັກນາທີມື້ກີ້ນີ້ ແມ່ໂນລາ ເປັນສະມາທິຈັກນາທີມື້ກີ້? ຮອດຢູ່ບໍ່ 3 ນາທີ? ອັນນັ່ງເຄິ່ງຊົ່ວໂມງ ຫຼືວ່າເກືອບຊົ່ວໂມງຫັ້ນນະ ເປັນສະມາທິຮອດ 3 ນາທີຢູ່ບໍ່? ຫຼືວ່າຄິດຮອດສາງເຂົ້າລະ? ໂອ້ຍ ຜູ້ໃດຊິເບິ່ງເດ້ນໍ? ລູກຄ້າມາບໍ່ນໍ? ເພິ່ນຄິດຮອດເດ້ ເພິ່ນມີສາງເຂົ້າ. ເປັນໄປໄດ້ໝົດນັ້ນແຫຼະ. ຜູ້ມີຄັ້ງພູກໍຄິດຮອດຄັ້ງພູເນາະ, ຜູ້ລ້ຽງໄກ່ຕີກໍຄິດຮອດໄກ່ຕີ. ມັນກໍເປັນໄປໄດ້ແຫຼະ. ນັ່ງຢູ່ເດ້ ນັ່ງສະມາທິຢູ່ ເພື່ອເບິ່ງລົມຫາຍໃຈເນາະ. ດຽວມັນກໍອອກໄປເລື່ອງນີ້ເລື່ອງນັ້ນໄປ ຊົ່ວຮູ້ມັນ ມັນໄປໄກແລ້ວ. ແຕ່ກໍຍັງດີທີ່ຍັງຮູ້ມັນຢູ່. ອ້າວ ກັບມາ ໄດ້ບໍ່ຮອດເຄິ່ງນາທີມັນໄປອີກແລ້ວ. ໄປຮອດວຽງຈັນແລ້ວ ໄດ້ດຶງມັນກັບມາຈັ່ງຊີ້ຢູ່. ອັນໃຈຂອງພວກເຮົານີ້ ສະແດງວ່າໃຈເຮົານີ້ບໍ່ຕັ້ງໝັ້ນຢູ່ໂດຍສ່ວນຫຼາຍເນາະ. ໃຫ້ພິຈາລະນາຢູ່ແບບນີ້ ເພິ່ນວ່າ. ພິກຂຸທັງຫຼາຍ, ເມື່ອບຸກຄົນພິຈາລະນາຢູ່ແບບນີ້ແລ້ວ ມາຮູ້ວ່າຕົນເອງນີ້ນະ ເປັນຜູ້ທີ່ອະວິດຊາຄອບງຳຈິດໃຈໂດຍສ່ວນຫຼາຍ, ພະຍາບາດ, ຖີນະມິດທະ, ອຸດທັດຈະ, ວິຈິກິດສາ ຄອບງຳຢູ່ໂດຍສ່ວນຫຼາຍ, ເປັນຜູ້ມີປົກກະຕິໂກດຢູ່ໂດຍສ່ວນຫຼາຍ, ເປັນຜູ້ມີປົກກະຕິຈິດໃຈເສົ້າໝອງຢູ່ໂດຍສ່ວນຫຼາຍ, ເປັນຜູ້ທີ່ມີກາຍກະສັບກະສ່າຍ, ເປັນຜູ້ກຽດຄ້ານ, ຈິດບໍ່ຕັ້ງໝັ້ນຢູ່ໂດຍສ່ວນຫຼາຍ. ເມື່ອເຂົາຮູ້ແບບນີ້ແລ້ວ, ເຂົາຄວນເປັນຜູ້ມີສັນທະ ປະກອບຄວາມພຽນປາລົບຕັ້ງໝັ້ນດ້ວຍດີ ເພື່ອລະທຳອັນເປັນບາບກຸສົນທັງຫຼາຍເຫຼົ່ານັ້ນ. ພິກຂຸທັງຫຼາຍ, ເໝືອນຢ່າງວ່າບຸກຄົນຜູ້ມີໄຟໄໝ້ເທິງຫົວ ຫຼືໄຟໄໝ້ຢູ່ເທິງຜ້າ, ເຂົາຕ້ອງພະຍາຍາມບາກບັ່ນປາລົບຄວາມພຽນ ປະຄອງຕັ້ງຈິດໄວ້ເພື່ອ ດັບໄຟໃຫ້ດັບໄປໂດຍໄວແມ້ສັນໃດ, ພິກຂຸກໍສັນນັ້ນເໝືອນກັນ. ຫາກເຈົ້າມີອະວິດຊາ, ພະຍາບາດ, ຖີນະມິດທະ, ອຸດທັດຈະ, ວິຈິກິດສາ, ຄວາມໂກດ, ໃຈເສົ້າໝອງ, ກາຍກະສັບກະສ່າຍ, ມີຄວາມກຽດຄ້ານ, ມີຈິດບໍ່ຕັ້ງໝັ້ນເກີດຂຶ້ນໃນໃຈແລ້ວ, ໃຫ້ເຈົ້າມີສັນທະປາລົບຄວາມພຽນປະຄອງຕັ້ງຈິດໄວ້ ເພື່ອລະທຳເຫຼົ່ານັ້ນໂດຍໄວ. ບໍ່ແມ່ນວ່າມື້ອື່ນຈັ່ງເຮັດ, ບໍ່ແມ່ນວ່າຕອນເຊົ້າຈັ່ງເຮັດ, ຕອນແລງຈັ່ງເຮັດ, ຕອນນັ້ນເລີຍ. ເໝືອນກັບໃຜລະ? ເໝືອນກັບຄົນທີ່ເຂົາຖືກໄຟໄໝ້ເທິງຫົວ ຫຼືວ່າໄຟໄໝ້ຢູ່ເທິງເສື້ອຜ້ານີ້. ຊິໄປໃສກ່ອນ? ຂໍໄປວຽງຈັນກ່ອນບໍ? ຮະ? ໄປວັດປ່ານາຂາມກ່ອນແມ້ ຈັ່ງຊິດັບ, ປ່ອຍໃຫ້ມັນໄໝ້ໄປກ່ອນ ຈັ່ງຊີ້ບໍ? ແມ່ນບໍ່ລະ? ບໍ່ແມ່ນຕົ້ນ ນັ່ງແຕ່ໜອງບົກຂຶ້ນມາຮອດອັນວັດປ່ານາຂາມ ປ່ອຍໃຫ້ໄຟໄໝ້ຫົວສາກ່ອນ, ຢ່າມັນ, ຂ້ອຍຊິໄປດັບຕອນຮອດວັດປ່ານາຂາມ, ເອົາຊີ້ບໍ? ມັນຕ້ອງດັບໂດຍໄວ. ຍ້ອນຫຍັງ? ມັນເປັນເຫດເກີດແຫ່ງທຸກ ແມ່ນບໍ່? ໄຟໄໝ້ນີ້ສຸກຫຼືທຸກ? ທຸກໄດ໋. ແຕ່ໄຟໄໝ້ຫັ້ນນະ ມັນທຸກໃນຊາດນີ້ໄດ໋. ໄອ້ກິເລດທີ່ໄໝ້ໃຈເຮົານີ້ ອະວິດຊາ ຄວາມເພັ່ງເລັງຢາກໄດ້ຂອງເຂົາມາເປັນຂອງເຮົາ, ພະຍາບາດ ຄວາມພະຍາບາດມາດຮ້າຍເຂົາເປັນຕົ້ນເຫຼົ່ານີ້ ມັນຄອບງຳຈິດໃຈເຮົາແລ້ວນີ້ ມັນພາເຮົາໄປໄໝ້ໃນນະລົກຫຼາຍລ້ານປີ. ໄຫວຢູ່ບໍ່? ຄັນບໍ່ໄຫວກໍຕ້ອງພະຍາຍາມລະມັນ. ທີ່ເຮົາມາປະຕິບັດທຳນີ້ ຢາກເຫັນມັນເດ້. ຕອນເຮົາໃຊ້ຊີວິດຢູ່ກັບຄອບກັບຄົວ ກັບສັງຄົມປົກກະຕິຫັ້ນນະ ເຮົາເອົາອາລົມໃໝ່ມາຖົມອາລົມເກົ່າ, ເອົາອາລົມໃໝ່ມາຖົມອາລົມເກົ່າ. ມັນກໍເລີຍເໝືອນວ່າ ເອະ ຂ້ອຍບໍ່ມີກິເລດເລີຍເດ້ບາງເທື່ອ. ແຕ່ຄວາມຈິງແລ້ວບໍ່ແມ່ນ ແມ່ນບໍ່? ກິເລດມັນທັບຖົມກັນເຂົ້າ ທັບຖົມກັນເຂົ້າ ຈົນເຮົາບໍ່ສາມາດຮູ້ ບໍ່ສາມາດເຫັນມັນໄດ້ເລີຍ. ທີ່ເຮົາພີກໂຕອອກມາປະພຶດປະຕິບັດ ມາເພື່ອສັງເກດຈິດໃຈຕົວເອງ. ຈິດໃຈມັນໂລບໂມໂທສັງ ກະຮູ້ມັນ ແລ້ວກະກຳຈັດມັນ, ປາລົບຄວາມພຽນກຳຈັດມັນ. ຄວາມໂກດ ຄວາມພະຍາບາດມາດຮ້າຍເກີດຂຶ້ນໃນໃຈ ກຳຈັດມັນ. ນີ້ເອີ້ນວ່າປະຕິບັດທຳເດ້, ເອີ້ນວ່າປະຕິບັດທຳ. ບໍ່ແມ່ນວ່ານັ່ງຫຼັບຕາແລ້ວເອີ້ນວ່າປະຕິບັດທຳ, ຍ່າງຈົງກົມແລ້ວເອີ້ນວ່າປະຕິບັດທຳ, ບໍ່ແມ່ນ. ການກຳຈັດກິເລດນີ້ຄືການປະຕິບັດທຳ. ຢູ່ເຮືອນໄດ້ບໍ່? ຢູ່ບ່ອນເຮັດວຽກໄດ້ບໍ່ ແມ່ອອກອິນປັນ? ກຳຈັດກິເລດຢູ່ບ່ອນເຮັດວຽກໄດ້ບໍ່? ໄດ້. ສະແດງວ່າທຸກບ່ອນເຮົາສາມາດເຮັດໄດ້ແມ່ນບໍ່? ກຳຈັດກິເລດນີ້ສາມາດເຮັດໄດ້. ແຕ່ວ່າມື້ນີ້ເຮົາມາວັດເຮັດຫຍັງຊັ້ນນະ? ຮະ? ໂອ້ ມາລວມກັນ ກຳລັງມັນເພີ່ມແມ່ນບໍ່? ມີກຳລັງເພີ່ມ ມີກຳລັງອົກ ມີກຳລັງໃຈ ຄວາມພຽນມັນກໍຂຶ້ນ ເກີດຂຶ້ນພ້ອມກັນ. ໄດ້ນ້ອມການກະທຳເຫຼົ່ານີ້ບູຊາພະພຸດທະເຈົ້າ. ແບບນີ້ເຮົາຈຶ່ງມາຮ່ວມກັນເນາະ. ບໍ່ແມ່ນວ່າ ໂອ້ຍ ຢ່າມັນ ມື້ນັ້ນຂ້ອຍຈັ່ງຊິກຳຈັດມັນ. ບາງຄົນໄປປະຕິບັດ ໄປປະຕິບັດທຳ ຈອບເບິ່ງເດ້ ກົກໆ ເອົາມືເບິ່ງແມ້ ໃນຕູ້ນັ້ນນະ ໂອ້ຍ ອາຫານກໍຕັກບັກຫຼາຍໆ ມາສັນບໍ່ເບິດກໍເອົາໄປຖິ້ມ ເພິ່ນວ່າໄດ໋ ເພິ່ນໄປຈົ່ມໝູ່ຫັ້ນນະ ບາດຕົວເອງເຫຼືອເຄິ່ງຖາດ ບໍ່ເປັນຫຍັງ. ມັນເຫັນແຕ່ໂທດຄົນອື່ນນີ້ເນາະ ແມ່ນບໍ່? ເບິ່ງແມ້ ນາງອັນນັ້ນຮູ້ບໍ່? ມັກນິນທາຄົນອື່ນນະ ນາງອັນນັ້ນ ຕົວເອງກຳລັງນິນທາເຂົານະ ດຽວນີ້ນະ ຕົວເອງບໍ່ເບິ່ງຕົວເອງນະ ດຽວນີ້ ແມ່ນບໍ່? ອາດຕະມາວ່າ ເອ ກິເລດນີ້ມັນຄືເຂົ້າຂ້າງຕົວເອງຄັກແທ້ ກິເລດພວກເຮົາ ເຮົາບໍ່ມີເວລາສັງເກດມັນເນາະ. ເຮົາກໍເລີຍຕ້ອງມາສັງເກດມັນໄດ໋. ພະພຸດທະເຈົ້າຈຶ່ງຕັດໄວ້ແບບນີ້ ຜູ້ປະຕິບັດເປັນແບບໃດ? ພິກຂຸທັງຫຼາຍ ພິກຂຸ ຢືນ ເດີນ ນັ່ງ ນອນຢູ່ກໍຕາມ ເມື່ອກາມະວິຕົກເກີດຂຶ້ນ ຄືຄວາມໂລບຢາກໄດ້ນີ້ ຢາກໄດ້ນັ້ນ ຢາກເປັນນີ້ເປັນນັ້ນ ເອີ້ນວ່າກາມະວິຕົກ ຢາກເຫັນນີ້ເຫັນນັ້ນເປັນຕົ້ນນີ້ນະ. ພະຍາບາດວິຕົກເກີດຂຶ້ນ ຄືຄວາມໂກດເຄືອງຄົນອື່ນ. ວິຫິງສາວິຕົກເກີດຂຶ້ນ ຄືຄວາມຄິດບຽດບຽນ ຢາກໃຫ້ຄົນອື່ນພິນາດຊິບຫາຍ ເກີດຂຶ້ນໃນໃຈຂອງເຂົາແລ້ວ ເຂົາຮັບເອົາມັນ ບໍ່ພະຍາຍາມເພື່ອລະ ເພື່ອປະຫານ ເພື່ອເຮັດໃຫ້ບໍ່ມີອີກຕໍ່ໄປ. ເຮົາເອີ້ນບຸກຄົນນີ້ວ່າເປັນຄົນບໍ່ມີຄວາມລະອາຍຊົ່ວ ເກງກົວບາບອີ່ຫຍັງ, ບໍ່ຊື່ວ່າປາລົບຄວາມພຽນເພື່ອຄວາມສິ້ນທຸກຫຍັງເລີຍ. ເຈົ້າມານັ່ງຫຼັບຫູຫຼັບຕານີ້ ມື້ລະ 10 ຊົ່ວໂມງກໍຢ່າ ແຕ່ນັ່ງຕຶກໃນກາມ ນັ່ງໂກດໝູ່ ນັ່ງຄິດບໍ່ດີໃຫ້ໝູ່ພິນາດຊິບຫາຍ ເຈົ້າບໍ່ຊື່ວ່າຜູ້ປະຕິບັດ. ເຈົ້າຈະຍ່າງຈົງກົມມື້ລະ 10 ຊົ່ວໂມງກໍຕາມ ຫາກເຈົ້າຍ່າງຄິດແຕ່ເລື່ອງກາມ ຢາກໄດ້ນີ້ ຢາກໄດ້ນັ້ນ ຢາກເຫັນນີ້ ຢາກເຫັນນັ້ນຢູ່ ເຈົ້າຍ່າງໄປລະໂກດຜູ້ນີ້ເຄືອງຜູ້ນັ້ນ ຄິດໃຫ້ຜູ້ນັ້ນຊິບຫາຍຢູ່ ເຈົ້າຍ່າງຢູ່ກະບໍ່ຊື່ວ່າຜູ້ປະຕິບັດ. ເຈົ້າຈະຢູ່ໃນອິລິຍາບົດໃດກໍຕາມ ຍ່າງ ນັ່ງ ນອນ ຢືນກໍຕາມ ເຈົ້າບໍ່ຊື່ວ່າຜູ້ປະຕິບັດເລີຍ. ຕົງກັນຂ້າມນີ້ລະ ພິກຂຸທັງຫຼາຍ ບຸກຄົນຍ່າງຢູ່ກໍດີ ຢືນຢູ່ກໍດີ ນັ່ງຢູ່ກໍດີ ນອນຢູ່ກໍດີ ກາມມະວິຕົກ ພະຍາບາດວິຕົກ ວິຫິງສາວິຕົກເກີດຂຶ້ນໃນໃຈຂອງເຂົາແລ້ວ ເຂົາບໍ່ຮັບເອົາມັນ ຄືບໍ່ປຸງຕໍ່ໃຫ້ມັນ. ມັນເກີດຂຶ້ນໄດ້ ພວກເຮົານີ້ມັນຕ້ອງເກີດແນ່ນອນ ເພາະເຮົາຍັງລະມັນບໍ່ໄດ້ດ້ວຍອຳນາດຂອງມັກ. ມັນຕ້ອງໂລບແນ່ນອນນະ ແມ່ນຜູ້ໃດກໍບໍ່ໂລບນີ້ ກ້າເວົ້າບໍ່? ຄັນໃຜບໍ່ໂລບ ຍົກມືຈັກຄົນເບິ່ງດູ ຍົກມືເບິ່ງດູ ບໍ່ກ້າດອກ. ບາງຄົນມາຕັ້ງໃຈ ສາທຸເດີ ມາຮັກສາສິນມື້ນີ້ ຂໍໃຫ້ລ່ຳໆລວຍໆ ເພິ່ນວ່ານີ້ກໍໂລບແລ້ວເດ້ນະ. ແມ່ນບໍ່? ຂໍໃຫ້ໄດ້ຜົວຫຼໍ່ໆ ເພິ່ນໄດ ຂໍໃຫ້ມີລູກຊາຍກົກເດີ ໂລບທັງນັ້ນ ແມ່ນບໍ່? ກາມມະວິຕົກມັນເກີດຂຶ້ນທັງນັ້ນເລີຍ. ປາດຖະໜາໃຫ້ກິດຈະການງານຮຸ່ງເຮືອງ ແມ່ນໝົດອະ ຢ່າປະຕິເສດເດີ. ແມ່ນເວລາເຂົາມາຖາມອາດຕະມານີ້ ອາຈານກໍມີຢູ່ ໂອ້ຍ ແມ່ອອກເອີຍ ຍັງບໍ່ທັນແມ່ນພະອະລະຫັນ ຍັງບໍ່ທັນແມ່ນພະອະນາຄາມີ. ເຫັນງາມໆກໍຢາກເຫັນ ມັກ ໄດ້ຟັງສຽງມ່ວນໆກໍມັກ ດົມກິ່ນຫອມໆກໍມັກ ແຕ່ວ່າສິນພະພຸດທະເຈົ້າຫັ້ນນະ ບັນຍັດຫ້າມບາງຢ່າງ ກໍເລີຍບໍ່ສາມາດເຮັດໄດ້ໃນບາງຢ່າງ ແມ່ນບໍ່? ສະນັ້ນເນາະ ຫາກວ່າກາມະວິຕົກເກີດຂຶ້ນ ພະຍາບາດວິຕົກເກີດຂຶ້ນ ວິຫິງສາວິຕົກເກີດຂຶ້ນ ເຂົາບໍ່ປຸງຕໍ່ໃຫ້ ມັນເກີດຂຶ້ນກໍຢ່າມັນ ຮູ້ມັນ ໂລບແລ້ວເດນີ້ ປ່ອຍມັນ ບໍ່ຕ້ອງຕໍ່ ໂກດເຂົາແລ້ວເດນີ້ ປ່ອຍມັນ ບໍ່ຕ້ອງຕໍ່ ຄິດບໍ່ດີຕໍ່ເຂົາແລ້ວເດນີ້ ປ່ອຍມັນ ບໍ່ຕ້ອງຕໍ່. ກໍມາ ເພິ່ນຈຶ່ງບອກດຶງເຂົ້າມາຫາກາຍເດີ ມາຫາເວທະນາ ຫາຈິດ ຫາທຳເດີ ທີ່ເອີ້ນວ່າສະຕິປັດຖານ. ເຈົ້າເບິ່ງລົມຫາຍໃຈເຈົ້າປຶບ ມັນຊິໄປໂກດໃຜເກາະດຽວນີ້? ມັນຊິໄປໂລບເລື່ອງອີ່ຫຍັງ? ແລ້ວມັນຊິໄປພະຍາບາດມາດໃຫ້ ເຫັນບໍ່? ພະພຸດທະເຈົ້າເລີຍບອກໄວ້ ປຽບສະເໝືອນກັບຝົນເມັດໜາມັນຕົກລົງມາ ຂີ້ຝຸ່ນມັນກໍຍ່ອມລະງັບໄປ ແມ່ນບໍ່? ການຈະເລີນອານາປານະສະຕິກະຄືກັນ ເໝືອນຝົນນັ້ນແຫຼະ ມາລະງັບກິເລດທີ່ເກີດຂຶ້ນໃນໃຈ. ຕອນທີ່ເຮົາເບິ່ງລົມຫາຍໃຈກໍຕາມ, ພິຈາລະນາອາການ 32 ກໍຕາມ, ແຍກກາຍນີ້ເປັນພຽງທາດສີ່ທີ່ມາປະສົມກັນເປັນຕົ້ນກໍຕາມ, ບໍ່ມີເວລາໄປໂກດເຂົາດອກ, ບໍ່ມີເວລາໄປໂລບນຳໃຜດອກ, ບໍ່ມີເວລາໄປພະຍາບາດມາດຮ້າຍກັນ. ແຕ່ວ່າຕອນນີ້ເຮົາບໍ່ມີແລ້ວເດນີ້, ເຮົາມານັ່ງຄິ້ວຈົນຊິຈອດກັນເລີຍ. ເປັນຫຍັງຄືເວົ້າໃຫ້ຂ້ອຍແບບນີ້? ເປັນຫຍັງຄືເວົ້າໃຫ້ຂ້ອຍແບບນີ້? ເພິ່ນໄປໂກດເຂົາຢູ່ ນັ່ງສະມາທິວ່າຊັ້ນເດ. ເຫື່ອໄຫຼຊາກໆຢູ່ ບໍ່ໄດ້ບຸນຈັກເມັດ. ໄອ້ນັ່ງສະມາທິຫັ້ນກໍໄດ້ເນາະ. ຢ່າໃຫ້ເປັນແບບນີ້ເດີ ພວກເຮົາມາປະຕິບັດທຳ ຢ່າໃຫ້ເປັນແບບນັ້ນ. ໂອ້ ໂກດເຂົາແລ້ວ ບໍ່ໄດ້ເດ້ນີ້ ອາຈານແຊມເພິ່ນເທດເມື່ອກີ້ນີ້ເດ້. ຄວາມຈິງແລ້ວບໍ່ແມ່ນອາຈານແຊມເທດດອກ ພະພຸດທະເຈົ້າເພິ່ນເທດໄວ້ເນາະ. ກໍພຽງເອົາຄຳເວົ້າຂອງເພິ່ນມາສື່ສານໃຫ້ພວກຍາດໂຍມຮູ້ວ່າ ພະອົງເລີຍບອກວ່າ ຫາກເຂົາບໍ່ຮັບເອົາມັນ ພະຍາຍາມເພື່ອທີ່ຈະລະປະຫານມັນ ເຮັດໃຫ້ມັນບໍ່ມີ ບໍ່ເກີດຂຶ້ນອີກຕໍ່ໄປ. ນີ້ແຫຼະເຮົາເອີ້ນວ່າຄົນມີຫິລິໂອດຕັບປະ ເປັນຄົນລະອາຍຊົ່ວກົວບາບເພິ່ນນີ້ນະ ເປັນຄົນປາລົບຄວາມພຽນເພື່ອໃຫ້ເຖິງທີ່ສຸດທຸກແບບ. ຈະເຮັດຫຍັງຢູ່ກໍຕາມ ເຈົ້າຊື່ວ່າປາລົບຄວາມພຽນ. ສົມມຸດກຳລັງຂາຍເຄື່ອງຢູ່ ລູກຄ້າມາເວົ້າບໍ່ມ່ວນ ໂກດເຂົາປຶບ ໂອ້ ບໍ່ດີແລ້ວ ຂ້ອຍກໍຕ້ອງກຳຈັດມັນ. ເຈົ້າຊື່ວ່າຜູ້ປະຕິບັດທຳຕອນນັ້ນ. ເຫັນຄຳເຂົາວາງໄວ້ແລ້ວລືມ ໂອ້ ຢາກໄດ້ມາເປັນຂອງຕົນແລ້ວ ໂອ້ຍ ຢ່າໄດ້ ກຳຈັດມັນຕົວນີ້ ບໍ່ຖືກຕ້ອງຕາມທຳ. ນີ້ ເຈົ້າຊື່ວ່າຜູ້ປະຕິບັດທຳໃນຂະນະນັ້ນເນາະ. ບໍ່ແມ່ນວ່າ ໂອ້ຍ ຂ້ອຍບໍ່ໄດ້ໄປງານປະຕິບັດທຳນຳໝູ່ເລີຍ ບໍ່ໄດ້ບຸນຄືໝູ່ແຫຼະ. ບໍ່ແມ່ນ ບຸນບໍ່ໄດ້ຢູ່ວັດ ບຸນບໍ່ໄດ້ຢູ່ວັດເດ້ດຽວນີ້. ມັນຢູ່ໃສອັນບຸນຫັ້ນນະ? ນີ້ມັນຢູ່ໃຈ. ເຈົ້າຢູ່ບ່ອນໃດເຈົ້າບໍ່ມີຫົວໃຈ? ເຈົ້າບໍ່ມີຈິດບໍ່ມີໃຈຢູ່ບ່ອນໃດ? ບໍ່ມີ ນອກຈາກຕອນເຈົ້າໄປຢູ່ປ່າຊ້າຫັ້ນ. ຕອນນັ້ນມັນບໍ່ມີຈິດແລ້ວ ຕອນນັ້ນນະ ໄປພົບໃໝ່ແລ້ວເນາະ. ເພາະສະນັ້ນ ເຮົາຢູ່ບ່ອນໃດກໍຕາມ ເຮົາກໍສາມາດກຳຈັດກິເລດ. ໄອ້ອາການກຳຈັດກິເລດເອີ້ນວ່າກຸສົນເກີດ. ເປັນຫຍັງພະສຳມາສຳພຸດທະເຈົ້າ ເວລາຕັດໃຈຄວາມຂອງສາສະໜາ ພະອົງຕັດໄວ້ແບບນີ້ເດ້ ພິກຂຸທັງຫຼາຍ ຂໍອະໄພ ບອກຄາຖາເລີຍ ສັບພະປາປັດສະອະກາລະນັງ ກຸສະລັດສູປະສຳປະທາ ສະຈິດຕະປະລິໂຍທະປະນັງ ເອຕັງພຸດທານະສາສະນັງ. ການບໍ່ເຮັດບາບທັງປວງ, ການເຮັດກຸສົນໃຫ້ເຖິງພ້ອມ. ອີ່ຫຍັງອີກ? ຊຳລະຈິດຂອງຕົນໃຫ້ຂາວສະອາດ. ນີ້ເປັນຄຳສັ່ງສອນຂອງພະພຸດທະເຈົ້າທັງຫຼາຍ. ເປັນຫຍັງເພິ່ນບໍ່ເວົ້າບຸນກ່ອນ? ເປັນຫຍັງເພິ່ນບອກວ່າລະບາບກ່ອນ? ການບໍ່ເຮັດບາບຄືການລະບາບແມ່ນບໍ່? ເພາະທຸກຄັ້ງທີ່ເຈົ້າລະບາບນັ້ນເປັນບຸນເນາະ. ແຕ່ສ່ຳນີ້ບໍ່ພໍເດີ, ເຈົ້າຕ້ອງເຮັດບຸນຕື່ມເພີ່ມ, ເຮັດບຸນຕື່ມເພີ່ມ. ເພາະແຄ່ລະບາບດຽວມັນມາໃໝ່ອີກເດ້ ບາບນີ້. ລະບາບແລ້ວເຈົ້າກໍຕ້ອງເຕີມບຸນເຂົ້າໄປເລື້ອຍໆ. ຕອນໃດເຈົ້າລະບາບໃຈເປັນບຸນຕອນນັ້ນເລີຍ. ພະຜູ້ມີພະພາກເຈົ້າກໍເລີຍຕັດໄວ້ໃນສູດນີ້ວ່າ ບຸກຄົນຜູ້ທີ່ປາລົບຄວາມພຽນເພື່ອກຳຈັດອະວິຊຊາພະຍາບາດເປັນຕົ້ນໃນໃຈນີ້ນະ ຄວນເຮັດເໝືອນກັບຄົນຖືກໄຟໄໝ້ຫົວນີ້. ຢ່າລໍຖ້າເວລາ, ຢ່າຜັດວັນປະກັນພຸ້ງ. ກິເລດມັນເກີດຂຶ້ນຕອນໃດໃຫ້ຟ້າວເລີຍ, ຟ້າວຫາທຳມາກຳຈັດມັນທັນທີເລີຍ, ຟ້າວຊອກຫາທຳມະໃຫ້ມາກຳຈັດມັນທັນທີ. ນີ້ເອີ້ນວ່າຜູ້ປາລົບຄວາມພຽນ. ຜູ້ປາລົບຄວາມພຽນຕ້ອງເປັນແບບນີ້ເດ້. ພະຜູ້ມີພະພາກເຈົ້າກໍເລີຍຕັດຕໍ່ໄປວ່າ ພິກຂຸທັງຫຼາຍ, ຖ້າຫາກວ່າພິກຂຸນັ້ນ ຫຼື ບຸກຄົນນັ້ນມາພິຈາລະນາແລ້ວ, ເຮົາເປັນຜູ້ບໍ່ມີອະວິຊຊາໂດຍສ່ວນຫຼາຍ, ບໍ່ມີພະຍາບາດຢູ່ໂດຍສ່ວນຫຼາຍ, ເຮົາເປັນຜູ້ບໍ່ມີຖີນະມິດທະ ອຸດທັດຈະ ວິຈິກິດສາ ຄວາມໂກດ ຄວາມເສົ້າໝອງແຫ່ງໃຈ, ຄວາມກະສັບກະສ່າຍແຫ່ງກາຍ. ເຮົາເປັນຜູ້ບໍ່ມີຄວາມກຽດຄ້ານ. ເຮົາເປັນຜູ້ມີຈິດຕັ້ງໝັ້ນຢູ່ໂດຍສ່ວນຫຼາຍ. ເຂົາຄວນທີ່ຈະຕັ້ງໝັ້ນໃນກຸສົນນັ້ນ ແລ້ວປາລົບຄວາມພຽນເພື່ອຄວາມສິ້ນອາສະວະເຖີດ. ພະພຸດທະເຈົ້າບອກວ່າ ດີແລ້ວເດີ ຄັນຫາກພວກເຈົ້ານີ້ນະ ພິຈາລະນາແລ້ວໃຈພວກເຈົ້າບໍ່ມີເລີຍ, ບໍ່ມີອະວິຊຊາ, ບໍ່ມີພະຍາບາດ, ບໍ່ມີຄວາມຫົດຫູ່ທໍ້ຖອຍ, ບໍ່ມີຄວາມຟຸ້ງສ້ານ, ບໍ່ມີຄວາມລັງເລສົງໄສເປັນຕົ້ນ, ໃຫ້ເຈົ້າຕັ້ງຢູ່ທຳນັ້ນ ແລ້ວປາລົບຄວາມພຽນເພື່ອຄວາມສິ້ນອາສະວະ. ຢ່າພໍໃຈແຄ່ນີ້ເດ້. ແຄ່ໃຈເຈົ້າບໍ່ມີກິເລດນີ້ ຢ່າພໍໃຈເດ້. ຕາບໃດກໍຕາມອາສະວະຍັງບໍ່ໝົດຈາກໃຈ, ອະລະຫັດຕະມັກຍັງບໍ່ເກີດຂຶ້ນນີ້, ມັນພາເຈົ້າກັບຄືນໄດ້ໝົດເດ້ນີ້. ສັງເກດເບິ່ງບາງບຸກຄົນເດ້, ເຮົາເອງນີ້ແຫຼະ, ບາງເວລາກໍ ໂອ້ຍ ເໝືອນຈະບໍ່ໝົດສັດທາເຮົານີ້ເນາະແມ່. ຫຼາຍໆຄົນກໍຄົງເປັນແບບນັ້ນແຫຼະ, ຮູ້ຕົວເອງດີ. ແມ່ນບໍ່? ຮູ້ຕົວເອງບໍ່? ແມ່ນບໍ່ ຮູ້ຕົວເອງບໍ່ວ່າເປັນແບບນັ້ນ? ຕອນບາງເທື່ອບາງຄັ້ງບາງຄາວກໍ ປ້າ ເໝືອນກັບຂ້ອຍຈະເຮັດກຸສົນໄດ້ຕະຫຼອດເລີຍ, ຄືຊິບໍ່ໝົດບໍ່ສ້ຽງນີ້ນະ, ຂ້ອຍຄືຊິໃຫ້ທານໄດ້ຕະຫຼອດນີ້. ແຕ່ບາງເທື່ອ ໂອ້ຍ ຄິດກໍຍັງບໍ່ຄິດ, ຄິດກໍບໍ່ອອກວ່າຊິໃຫ້. ທັງໆທີ່ຜູ້ຮັບທານກໍມີ, ຂໍທານກໍມີ. ເຮົາສັງເກດເບິ່ງແມ່ນເນາະ, ບາງເທື່ອນີ້ ປ້າ ສັດທາມັນມາແຮງກໍແຮງ ເອົາແທ້ເອົາວ່າ. ບາງເທື່ອສິນກໍດີໆ ແຕ່ບາງເທື່ອບໍ່ຄິດທີ່ຈະຮັກສາສິນເລີຍ. ບາງຄັ້ງບາງຄາວໄກປານໃດກໍໄປເພື່ອຟັງທຳນີ້ນະ, ແຕ່ບາງເທື່ອບາງເວລາເພິ່ນມາເທດໃຫ້ຟັງຢູ່ເຮືອນກໍຍັງບໍ່ເອົາເດ້. ມັນເປັນຫຍັງຄືເປັນຂະໜາດນັ້ນ? ອາສະວະຍັງບໍ່ໝົດສິ້ນ, ມັນຕ້ອງເປັນແບບນີ້ແຫຼະ. ເມື່ອເຮົາຮູ້ແລ້ວວ່າ ໂອ້ຍ ອາສະວະມັນຍັງບໍ່ໝົດສິ້ນນີ້ນະ, ມັນຈະຕ້ອງກັບໄປໄດ້, ກິເລດມັນຕ້ອງກັບມາໄດ້ນີ້ເດ້. ພະພຸດທະເຈົ້າໄດ້ບອກວ່າ ເຂົາຄວນຕັ້ງຢູ່ໃນທຳນັ້ນ, ໃນກຸສົນລະທຳນັ້ນແຫຼະ, ແລ້ວປາລົບຄວາມພຽນເພື່ອຄວາມສິ້ນອາສະວະເຖີດ, ໃຫ້ບັນລຸອະລະຫັນຊະ. ຄັນໃຈດີຂະໜາດນັ້ນລະເຮັດຕໍ່, ບໍ່ຕ້ອງຢຸດ. ໃຫ້ປາລົບຄວາມພຽນຈະເລີນວິປັດສະນາຕໍ່ ໃຫ້ບັນລຸມັກຜົນນິບພານໄປ. ເມື່ອບັນລຸມັກຜົນນິບພານແລ້ວ ມັນບໍ່ມີການເກີດອີກ. ເມື່ອບໍ່ເກີດແລ້ວກໍບໍ່ທຸກ. ແມ່ນບໍ່? ຕອນນີ້ພວກເຮົາທຸກຍ້ອນຫຍັງ? ແມ່ອອກນາງທຸກຍ້ອນຫຍັງ? ຍ້ອນຜົວ? ຍ້ອນລູກ? ຍ້ອນທຸລະກິດການງານ? ຫຼືຍ້ອນອີ່ຫຍັງ? ເຮົາເວົ້າໂວຫານຊາວໂລກວ່າ ຍ້ອນຊັບສົມບັດ, ຍ້ອນຄອບຄົວ, ຍ້ອນຄົນນີ້ຄົນນັ້ນ ແມ່ນບໍ່? ເຮັດໃຫ້ເຮົາທຸກ, ແຕ່ຄວາມຈິງແລ້ວບໍ່ແມ່ນ. ກຳຈັດສັນມາໃຫ້ເຈົ້າທຸກ. ກິເລດຫັ້ນນະ ມາເຮັດໃຫ້ເຈົ້າຕ້ອງເກີດຂຶ້ນມາ, ເຮັດໃຫ້ເຈົ້າທຸກ. ເຈົ້າທຸກກໍທຸກຍ້ອນນີ້, ຍ້ອນເຫັນນີ້ແຫຼະ. ຂ້ອຍເຫັນຜູ້ນີ້ແລ້ວຂ້ອຍທຸກໂລດ, ແມ່ນບໍ່? ຄັນຂ້ອຍບໍ່ໄດ້ເຫັນຄົນທີ່ຂ້ອຍຢາກເຫັນ ທຸກບໍ່? ທຸກອີກແລ້ວເດ້. ມັນຍ້ອນຫຍັງນີ້ທຸກນີ້? ຕາ. ໄດ້ຟັງສຽງ ໂອ້ຍ ຂ້ອຍມັກຫຼາຍ. ຄັນບໍ່ໄດ້ຟັງເດ້? ທຸກອີກແລ້ວ. ຄັນໄດ້ຟັງທີ່ບໍ່ຢາກຟັງເດ້? ທຸກອີກ. ເຊັ່ນດຽວກັນ. ດັງໄດ້ດົມກິ່ນດີບໍ່ດີກໍທຸກ. ລີ້ນໄດ້ຊິມລົດຊາດດີບໍ່ດີກໍທຸກ. ຮ່າງກາຍໄດ້ກະທົບສຳຜັດດີບໍ່ດີກໍທຸກ. ໃຈນຶກເຖິງສິ່ງໃດສິ່ງໜຶ່ງດີບໍ່ດີກໍທຸກໄດ້. ສະແດງວ່າທຸກຢູ່ໃສ? ຢູ່ຕານີ້, ຢູ່ຫູ, ຢູ່ດັງ, ຢູ່ລີ້ນ, ຢູ່ກາຍ ແລະ ຢູ່ໃຈນີ້. ເວົ້າງ່າຍໆຄືທຸກມັນລວມຢູ່ໃນຮ່າງກາຍ ແລະ ຈິດໃຈນີ້ເອງ. ຕາບໃດກໍຕາມເຈົ້າຍັງມີຮ່າງກາຍຢູ່, ເຖິງເຈົ້າຈະລວຍລົ້ນຟ້າມັນກໍທຸກ. ພວກເຮົາຄິດວ່າຄົນລວຍເຂົາທຸກບໍ່? ເມື່ອກີ້ນີ້ຍາດໂຍມມາເວົ້າສູ່ຟັງ, ເພິ່ນມາລົມກັນ. ຄັນຫາເງິນບໍ່ໄດ້ຮອດ 500 ລ້ານຕໍ່ເດືອນນີ້ມັນທຸກ. ບໍ່ພໍເພິ່ນວ່າ. ອາດຈະເປັນຫົວໜ້າ ບໍ່ເວົ້າຊື່ເພິ່ນເນາະ. ຫຼາຍໆຄົນເປັນແບບນີ້. ບາງຄົນບອກ ບໍ່ຮອດ 200 ລ້ານ, 200 ລ້ານລະບໍ່ພໍ, ບໍ່ພໍຢູ່, ບໍ່ພໍກິນ, ທຸກໂລດ. ຂະໜາດນັ້ນເດ້. ບັດຄົນຂໍທານ ຄັນຫາໄດ້ມື້ລະອີ່ມທ້ອງລະສະບາຍລະ. ມັນຄິດຕ່າງກັນເນາະ. ປາກມັນໃຫຍ່ກວ່າກັນບໍ່ ຫຼືທ້ອງໃຫຍ່ກວ່າກັນ? ຮະ? ອັນຄົນຂໍທານກັບເສດຖີນີ້ນະ, ອາດຕະມາວ່າປາກກັບທ້ອງຄືຊິບໍ່ເກີນກັນດອກເນາະ. ແຕ່ວ່າໄອ້ຕັນຫາໃນໃຈນີ້ນະ ມັນຫຼາຍນີ້ນະ, ແມ່ນບໍ່? ມັນກໍເລີຍເປັນເຫດໃຫ້ເປັນແບບນີ້ໄດ້. ເປັນເຫດໃຫ້ເປັນແບບນີ້ໄດ້. ແມ່ໂນລາເດ້ ເດືອນໜຶ່ງຕ້ອງໄດ້ເທົ່າໃດ ຈັ່ງຄ່ອຍຊິບໍ່ທຸກ? ເຄີຍໄດ້ສ່ຳນີ້ ມັນຕ້ອງໄດ້ລື່ນຈັກໜ້ອຍນະ. ເຄີຍໄດ້ສ່ຳຫັ້ນ ເອົາອີກ ລື່ນອີກໜ້ອຍໜຶ່ງ ມັນໄປເລີຍເດ້. ໄອ້ຕັນຫາຂອງເຮົາໄປເລື້ອຍ ມັນກໍເລີຍຕ້ອງທຸກ, ທຸກຍ້ອນຕັນຫານີ້ເອງເນາະ. ສະນັ້ນຕັນຫາກໍເປັນປັດໄຈໃຫ້ພວກເຮົານີ້ມີຕາ, ຫູ, ດັງ, ລີ້ນ, ກາຍ, ໃຈອີກຕໍ່ໄປ. ເມື່ອມີຕາ, ຫູ, ດັງ, ລີ້ນ, ກາຍ, ໃຈແລ້ວ ຕັນຫາມັນກໍມາອາໄສຕາ, ຫູ, ດັງ, ລີ້ນ, ກາຍ, ໃຈນີ້ແຜ່ພັນອີກເນາະ. ມັນແຜ່ພັນໄປອີກ ເຮົາກໍຕ້ອງມີຕາ, ຫູ, ດັງ, ລີ້ນ, ກາຍ, ໃຈອີກ ແລ້ວມັນກໍມາອາໄສຕາ, ຫູ, ດັງ, ລີ້ນ, ກາຍ, ໃຈ ແຜ່ຄວາມທຸກໃຫ້ເຮົາອີກ ໄອ້ຕັນຫາ. ໂອ້ຍ ມັນຄືມີໂທດຫຼາຍແທ້ຫື? ບໍ່ພຽງພໍແລ້ວບໍ່ພວກເຮົາ? ຍັງບໍ່ພຽງພໍບໍ່ທີ່ຈະເບື່ອໜ່າຍຄາຍກຳໜັດ? ຍັງບໍ່ພຽງພໍຈະຫຼຸດພົ້ນຢູ່ບໍ່? ບໍ່ຢາກຫຼຸດພົ້ນກັນບໍ່? ກໍຈະໄປຫ່ວງໄດ້ແມ້ເຮືອນຊານບ້ານຊ່ອງ ຄັນຢາກຫຼຸດພົ້ນກັນ. ອັນນີ້ແຫຼະ ປິດຮ້ານມື້ໜຶ່ງກະ ໂອ້ຍ ລູກຄ້າຊິຫາຍແລ້ວເດ້ເນາະ ແມ່ອອກທິບເນາະ. ແມ່ອອກຕຸ້ນລະສະບາຍແລ້ວ ມີຜູ້ເບິ່ງໃຫ້. ມັນເປັນປົກກະຕິຂອງພວກເຮົາ ເຮົາກໍເລີຍຕ້ອງຍອມຮັບເດ້ ຕ້ອງຍອມຮັບມັນ. ຕາບໃດກິເລດຍັງບໍ່ຫາຍຈາກໃຈ ເຮົາກໍຕ້ອງທຸກ ຕ້ອງຍອມຮັບມັນໃຫ້ໄດ້. ພະສູດນີ້ພະພຸດທະເຈົ້າໄດ້ຍົກຂຶ້ນມາເຕືອນພວກເຮົາແບບນີ້ແຫຼະ. ເຖິງເຈົ້າຈະບໍ່ສະຫຼາດໃນວາລະຈິດຂອງຄົນອື່ນ, ບໍ່ຕ້ອງໄປຮູ້ຜູ້ໃດອື່ນດອກ, ບໍ່ຕ້ອງໄປເດົາໃຈຄົນເກັ່ງ, ບໍ່ຕ້ອງໄປຮູ້ໃຈຄົນດອກ. ຮູ້ໃຈຕົວເອງນີ້ມັນຊິພົ້ນທຸກ, ມັນຊິຢູ່ງ່າຍຂຶ້ນ ຄັນຮູ້ໃຈຕົວເອງນີ້ນະ. ໄອ້ເຮົາລະ ໂອ້ຍ ຂ້ອຍຮູ້ເບິດ, ຜູ້ນັ້ນເປັນແບບນີ້ ຜູ້ນີ້ເປັນແບບນັ້ນ ຂ້ອຍຮູ້ໝົດ, ແຕ່ຂ້ອຍທຸກອະ. ເປັນຫຍັງລະ? ຂ້ອຍບໍ່ຮູ້ຕົວເອງ. ຂ້ອຍບໍ່ຮູ້ຕົວເອງ ຂ້ອຍກໍຕ້ອງທຸກ. ມັກບໍ່ແບບນັ້ນ? ຮູ້ໃຈຄົນອື່ນໝົດ ແຕ່ຕົວເອງທຸກນີ້ ມັກບໍ່? ຄັນບໍ່ມັກກໍຢ່າໄປສອດຮູ້ສອດເຫັນໝູ່ຫຼາຍແມ້ ກໍມາສອດຮູ້ສອດເຫັນຕົວເອງນີ້ແຫຼະ, ມາປະຕິບັດທຳນີ້ແຫຼະ, ມາປະຕິບັດທຳກັນ. ອາ ຊັ້ນການມາປະຕິບັດທຳຂອງພວກເຮົານີ້ນະ ເຮົາບໍ່ໄດ້ມາເພື່ອໄປຈອບຊອມເບິ່ງຜູ້ນີ້ເປັນແບບນີ້ ຜູ້ນັ້ນເປັນແບບນັ້ນໃດ໋. ຍິນບໍ່ແມ່ຕູ້ທອງໃບ? ບໍ່ແມ່ນເຂົ້າວັດມາ 8 ປີແລ້ວ ຊອມແຕ່ເບິ່ງໝູ່ບໍ່ດີຢູ່ບໍ່ໄດ້. ສະແດງວ່າຕົວເອງບໍ່ດີກ່ອນແລ້ວ ຄັນເປັນແບບນັ້ນແມ່ນບໍ່? ເຮົາກໍຕ້ອງມາຊອມໃຈເຮົາ, ໂອ້ຍ ຂ້ອຍໂກດແລ້ວເດ້ນີ້, ຂ້ອຍນ້ອຍໃຈແລ້ວເດ້ນີ້. ຄືໄດ້ແມ່ຕູ້ທອງໃບ ເທດຂຶ້ນມາຍາມໃດ ເທດໃສ່ຂ້ານ້ອຍ ເພິ່ນວ່າ. ເບິ່ງແມ້ ຂະໜາດພະພຸດທະເຈົ້າເວົ້າເອົາມາເວົ້າສູ່ຟັງແລ້ວນີ້ນະ, ເວົ້າເຮົານີ້ເທດໃສ່ເພິ່ນ ເພິ່ນວ່າ ໂອ້ ຄົນເຮົາຄັນຄິດໄດ້ ຄັນຄິດບໍ່ດີໜ້ອຍໜຶ່ງ ມັນໄປໝົດເລີຍເດ້ນີ້ນະເນາະ. ຄວາມຈິງແລ້ວກະທຸກຄົນນັ້ນແຫຼະເນາະ ທຸກຄົນ ຄົນໃດມັກໂກດ ເພິ່ນເທດເລື່ອງໂກດ ກະວ່າມັນຖືກໂຕ. ຄົນໃດມັກໂລບ ເພິ່ນເທດເລື່ອງໂລບ ກະວ່າມັນຖືກໂຕ ແມ່ນບໍ່? ຄົນໃດຂີ້ຄ້ານ ເພິ່ນເທດເລື່ອງຂີ້ຄ້ານ ກະວ່າມັນຖືກໂຕ. ແມ່ອອກຕິດບໍ່ຖືກຈັກແນວບໍ່ ແມ່ອອກຕິດ? ມັນກະເປັນແບບນີ້ກັນທຸກຄົນ ອາດຕະມາຄືກັນເດ້. ເຮົານີ້ບໍ່ມັກໃຫ້ຄົນອື່ນມາຕຳໜິ ແມ່ນບໍ່? ຄັນໝູ່ຕຳໜິໜ້ອຍໜຶ່ງລະ ໂອ້ ຢາກບໍ່ພໍໃຈໂລດ. ທັງໆທີ່ຕົວເອງກໍບໍ່ດີແທ້ນະ ບາງຢ່າງນັ້ນ ແຕ່ວ່າໝູ່ມາຕຳໜິແລ້ວເຮົາບໍ່ພໍໃຈ ບໍ່ດີໃຈ. ເອີ້ນວ່າຄົນພານ ຫຼືເອີ້ນວ່າບັນດິດແບບນີ້? ຄົນພານ. ເປັນບໍ່ແມ່ອອກແຕ່ງ? ເປັນແບບນີ້ໄດ້ບໍ່? ແມ່ສະຫຼາດນີ້ເປັນບໍ່ແບບນີ້? ໝູ່ມາຕັກມາເຕືອນ ໂກດບໍ່? ໝູ່ມາຊີ້ໂທດ ໝູ່ມາຕຳໜິບໍ່ໄດ້ເລີຍບາງຄົນ ໂກດ ພະຍາບາດ ມາດຮ້າຍ ກະດ້າງກະເດື່ອງ. ດີບໍ່ຄົນແບບນີ້? ບໍ່ດີ ບໍ່ດີເລີຍ. ແຕ່ວ່າພວກເຮົາກໍມີຢູ່ເລື້ອຍໆ ແມ່ນບໍ່ແມ່ຕູ້ທອງໃບ? ແຕ່ແມ່ຕູ້ທອງໃບດຽວນີ້ລາວເບິ່ງຕົວເອງຫຼາຍຂຶ້ນເລີຍ ລາວບໍ່ຄ່ອຍໄປຊອມເບິ່ງໝູ່ແລ້ວ ລາວເບິ່ງຕົວເອງກັບເບິ່ງໂທລະສັບຫັ້ນແຫຼະ. ຮູ້ໝົດຜູ້ໃດໄປໃສຢູ່ບ່ອນໃດ ຄູບາອາຈານອົງໃດເທດລົງ ເພິ່ນຕ້ອງຄອມເມັນທຸກອົງ. ໂອ້ ກໍໂພດແລ້ວເດ້ ແມ່ຕູ້ທອງໃບນີ້ກໍໄດ້ ເຖົ້າບໍ່ສົມແກ່ໄດ້ກັນແບບນີ້ເດີຕູ້ເດີ. ມີເວລາມາເບິ່ງລົມຫາຍໃຈແດ່ ບໍ່ແມ່ນຕ້ອງຄອມເມັນເພິ່ນທຸກອັນ. ບາງເທື່ອກໍຄອມເມັນຍິ້ມໆຫົວໆໄປ ແມ່ນຊິໄປຄອມເມັນເຮັດອີ່ຫຍັງ ອັນເວົ້າເລື່ອງມົ້ວນເລື່ອງຫົວ ເສຍເວລາມາຕັ້ງ 70 ກວ່າປີແລ້ວນີ້. ມັນຊິຕາຍແລ້ວກໍເຮົານີ້ນະ ເອົາເວລາເຮັດຢ່າງອື່ນບໍ່ດີບໍ? ເນາະແມ່ຕູ້ເນາະ ຄອມເມັນແນວດີໆເດີ. ມັນຈະໄປຫຍອກໄປຫຼໍ້ ບາງເທື່ອຄູບາອາຈານບາງອົງເພິ່ນກໍມັກມ່ວນຫັ້ນນະ ເພິ່ນກໍໂພສແນວມ່ວນລົງ. ອົດບໍ່ໄດ້ເລີຍແມ່ຕູ້ນີ້ກໍໄດ້ ເຫັນແລ້ວກໍຍິ້ມກ່ອນແຫຼະ ອົດທີ່ຈະພິມບໍ່ໄດ້ ມັນກໍພິມລົງໄປ. ອັນນີ້ຍົກແມ່ຕູ້ທອງໃບຊື່ໆໄດ້ ຫຼາຍຄົນໄດ໋ເປັນແບບນີ້ນີ້ນະ. ແມ່ຕູ້ໝອນນີ້ກໍຊິບໍ່ເປັນບໍ່ນີ້ກໍໄດ້. ບາງເທື່ອກໍຫຍອກຄູບາອາຈານໄປເລີຍເນາະ ມັນກໍເລີຍບໍ່ຄັກ. ເອະ ເຮົາໜ້າຈະເອົາເວລາແບບນັ້ນມາເບິ່ງ ເບິ່ງລົມຫາຍໃຈ ເບິ່ງຈິດເບິ່ງໃຈຕົວເອງດີບໍ່ ຫຼືມາອ່ານພະສູດດີບໍ່ເນາະ ຊີ້ນະ. ມັນຈະໄດ້ປະໂຫຍດ ຈັ່ງໃດກໍຊິໃກ້ຊິຕາຍແລ້ວເນາະ. ອາດຕະມາເອີ້ນວ່າໃກ້ຊິຕາຍຍ້ອນຫຍັງແມ່ຕູ້? ເພາະອາຍຸຫຼາຍແລ້ວ ໄມ້ໃກ້ຝັ່ງ ໄມ້ໃກ້ຝັ່ງນີ້ນະ ແລະນ້ຳມັນມາເຊາະຢູ່ຕະຫຼອດເລີຍ ຮາກມັນກໍລ່ອນອອກ ລ່ອນອອກ ມັນບໍ່ມີທີ່ຍຶດເລີຍຕຸ ມັນເອນລົງ ເອນລົງ ເອນລົງ. ຮູ້ໄດ້ແນ່ນອນເລີຍວ່າ ຕົ້ນໄມ້ຕົ້ນນີ້ມັນຈະລົງນ້ຳແນ່ນອນ. ແມ່ຕູ້ຮູ້ໄດ້ບໍ່ວ່າຕົວເອງຕ້ອງຕາຍແນ່ນອນ? ໃກ້ແລ້ວນີ້ຮູ້ບໍ່? ໂອ້ ບໍ່ແມ່ນແຕ່ແມ່ຕູ້ເດ້ ຫຼາຍຄົນກໍເປັນແບບນີ້ ອາດຕະມາເອງຄືກັນ. ເມື່ອເປັນເຊັ່ນນັ້ນ ເຮົາກໍຕ້ອງໃຊ້ຊີວິດທີ່ເຫຼືອຢູ່ນີ້ໃຫ້ມັນເກີດປະໂຫຍດຫຼາຍທີ່ສຸດເດ້. ໃຫ້ຫົວດຳໄປກ່ອນ ຫົວດອນນຳຫຼັງກໍບໍ່ແມ່ນງ່າຍເນາະ ແມ່ນບໍ່? ໄປກ່ອນແມ່ຕູ້ຕ້ອງໄປຫຼາຍເລີຍເດ້ ລູກສາວກໍໄປກ່ອນແລ້ວເນາະ. ຫຼາຍຄົນກໍໄປກ່ອນແຫຼະ ກໍໃຊ້ຊີວິດທີ່ເຫຼືອຢູ່ໃຫ້ເປັນປະໂຫຍດທີ່ສຸດ. ຢ່າໃຫ້ຄືນວັນຜ່ານໄປແບບເປົ່າປະໂຫຍດ. ອະໂມຄັງ ທິວະສັງ ກະຍິລາ ອັບເປວະ ພະຫຸເກນະວາ ຍັງຍັງ ວິວະຫາເຕ ລະຕິ ຕະທູນັນຕັດສະ ຊີວິຕັງ. ຢ່າເຮັດຄືນວັນໃຫ້ເປັນຄືນວັນທີ່ເປົ່າປະໂຫຍດເດີ. ຄວນເຮັດມັນໃຫ້ເປັນຄືນວັນທີ່ບໍ່ເປົ່າປະໂຫຍດ ດ້ວຍການຈະເລີນກຸສົນໜ້ອຍແດ່ຫຼາຍແດ່ຕາມກຳລັງ. ເພາະວ່າຄືນວັນຜ່ານໄປ ຜ່ານໄປ ຊີວິດຂອງສັດທັງຫຼາຍກໍຍ່ອມສັ້ນເຂົ້າໄປເໝືອນກັນ. ໃຊ້ມັນໃຫ້ເປັນປະໂຫຍດໃນຕອນນີ້ເນາະ. ເອົາເນາະ ມື້ນີ້ກໍຊິບໍ່ເວົ້າຫຍັງຫຼາຍເດີ້ນີ້. ເຫັນເພິ່ນບອກວ່າມີສົນທະນາທຳນຳ ກໍຈະເປີດໂອກາດໃຫ້ຍາດໂຍມໄດ້ມີໂອກາດຖາມບັນຫາທຳມະຕາມສົມຄວນເນາະ. ມີບໍ່ ຜູ້ໃດມີບັນຫາຖາມ? ອອກສະໜັ່ນ ຜູ້ໃດແລ້ວກໍອອກສະໜັ່ນ. ເອົາຖາມເດີ້ ເພິ່ນຊິເອົາໄມໃຫ້. ໄມຢູ່ໃສ? ໃຫ້ກູຕຸ້ຍ. ຢູ່ຫັ້ນລະຕຸ້ຍ ນຳອາຈານ ນຳເພິ່ນອອກຈາກ. ແມ່ອອກຕຸ້ຍຊິຖາມ ເພິ່ນຍົກມືຢູ່ເມື່ອກີ້ ເຂົ້າໄມເລີຍ. ກາບນະມັດສະການພະອາຈານ. ພະອາຈານຕອບຂ້ານ້ອຍແລ້ວ ສາທຸ. ຂໍ້ທີ່ອາຈານເວົ້າເມື່ອກີ້ນີ້ແຫຼະ ແຈ່ມແຈ້ງ. ຕອບແລ້ວບໍ່ນີ້? ເອົ້າ ບໍ່ຮູ້ ບໍ່ທັນໄດ້ຕອບຈັກຄຳ ບັດນີ້ວ່າຕອບຮຽບຮ້ອຍແລ້ວ. ຕອບເອງ. ໂອ້ຍ ເຮັດຕົງໃຈແມ່ອອກຕຸ້ຍທີ່ຖາມ ກໍເລີຍບໍ່ໄດ້ຖາມຊ້ຳ. ມີຜູ້ອື່ນບໍ່? ຍັງມີເວລາຢູ່ເດີ ແມ່ອອກນ້ອຍເດ້. ມີຜູ້ໃດຊິຖາມຍົກມືຂຶ້ນເດີ ເພິ່ນຊິເອົາໄມໄປໃຫ້. ຄັນບໍ່ມີຜູ້ໃດຖາມກໍຊິເຊົາເດ້ນີ້. ແມ່ອອກໝອນເດ້? ບໍ່ມີຫວາ? ແມ່ອອກຕາດຳ? ໂອ້ ຄຳຖາມໝົດເລີຍ. ບາດຕອນໄລຟ໌ສົດທາງອັນນັ້ນຄືວ່າຖາມດີແທ້ໆ. ພວກພໍ່ອອກມີບໍ່? ພວກພໍ່ອອກ. ບໍ່ມີເນາະ. ຄັນບໍ່ມີແລ້ວກໍຊິໄດ້ລາລົງນີ້ກັນ. ກະບໍ່ມີຄຳຖາມແລ້ວກະຄົງຈະພໍສົມຄວນເນາະ. ກໍຂໍອະນຸໂມທະນາບຸນນຳຄູບາອາຈານ ພ້ອມທັງຍາດໂຍມໝົດສູ່ຜູ້ສູ່ຄົນ ທີ່ໄດ້ສະຫຼະເວລາເດີນທາງມາແຕ່ທີ່ໃກ້ ແລະ ທີ່ໄກ ເພື່ອບຳເພັນກຸສົນ ເພື່ອນ້ອມເປັນພຸດທະບູຊາ. ກໍຂໍໃຫ້ກຸສົນນີ້ຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ຫາກປາດຖະໜາສິ່ງໜຶ່ງປະການໃດ ອັນເປັນໄປໃນທາງທີ່ຊອບ ປະກອບດ້ວຍທຳແລ້ວ ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານ ຈົ່ງສຳເລັດ ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ. ເກີດມາທຳໄມ? ເກີດມາເພື່ອໃຊ້ຊີວິດຄຸ້ມຄ່າ. ເກີດມາທຳໄມ? ເກີດມາເພື່ອສ້າງເມດຕາໄມຕີ. ເກີດມາທຳໄມ? ເກີດມາແລ້ວທັງທີ. ເກີດມາເພື່ອທຳຄວາມດີ ກໍ່ເກີດປະໂຫຍດລ້ຳຄຸນຄ່າ. ອະທິຖານຈິດຂໍໃຫ້ຄິດພູດທຳດີໝັ້ນ. ອະທິຖານຈິດຂໍໃຫ້ຊີວັນຫ່າງໄກຊົ່ວຊ້າ. ອະທິຖານຈິດໃຫ້ມີກັນລະຍານະມິດຄູ່ຊີວາ. ອະທິຖານຈິດອີກຄຣາໃຫ້ໃຊ້ປັນຍາສ້າງເສີມ.